ܐܚܘ̈ܬܐ ܘܚܬܘ̈ܬܐ ܥܙܝܙ̈ܐ، ܒܫܡܝ، ܒܫܡܐ ܕܐܚܘ̈ܬܝ ܦܠܓܢ̈ܐ ܕKnights of Columbus، ܟܡܪܚܒܢ ܒܝܘܟܘܢ ܟܠܘܟܘܢ ܒܕܐܗܐ ܒܪܢܫܐ ܒܪܝܟܐ. ܒܦܪܝܫܘܬܐ ܟܡܪܚܒܢ ܒܬܪܝ ܐܚܘ̈ܬܐ ܕܝܢܐ ܐܬܝܐ ܡܢ ܐܬܪܐ ܝܡܐ ܥܝܪܩ. ܐܢܝ ܐܚܘ̈ܬܐ ܝܢܐ ܐܚܘܢܢ ܝܘܢܢ ܗܘܙܝܐ ܘܐܝܣܚܩ ܐܝܣܚܩ، ܕܝܢܐ ܕܒܝܚ̈ܐ ܕܝܢܝܗܝ ܠܚܕܡܬܐ ܕܥܡܐ ܕܝܢ ܡܫܝܚܝܐ ܕܝܠܗ ܒܚܝܐ ܬܡܐ. ܦܐ ܚܕܐ ܓܗܐ ܒܫܡܝ ܒܫܡܘܟܘܢ ܟܡܪܚܒܢ ܒܝܗܝ، وأهلا وسهلا. ܡܠܦܢܐ ܝܘܢܢ ܗܘܙܝܐ ܡܚܘܪܓ ܠܗ ܡܢ كلية هندسة بجامعة موصل، ܫܢܬܐ ܕܚܘܬܡܢܐ، فرع ܕميكانيك. ܦܠܚ ܠܗ ܒܓܘ مشاريع نفطية ܩܪܒܐ ܕ12 ܫܢ̈ܐ، ܒܘܫ ܟܒܝܪܐ ܡܢ 12 ܫܢ̈ܐ. ܡܘܩܪܒ ܠܗ ܟܒܝܪܐ محاضرات ܒܠܫܢܐ ܝܡܐ، ܫܘܪܟ ܠܗ ܟܒܝܪܐ أمسيات ܓܘ ܒܓܕܕ، ܓܘ أدب ܕܠܫܢܐ ܕܝܢ، ܘܓܘ ܡܘܨܠ ܗܡ ܡܘܩܪܒ ܠܗ ܟܒܝܪܐ ܡܢ ܕܐܢܝ أمسيات ومحاضرات، ܘܓܘ ܒܓܕܝܕܐ ܘܐܠܩܘܫ ܘܕܗܘܟ. ܘمجموعة شعرية ܛܒܥܬܐ بعنوان ܒܗܪ̈ܘܬܐ، ܐܝܬ ܩܨܬܝܬ̈ܐ ܟܪ̈ܝܐ، ܠܚܡܐ ܕܬܚܘܡܢܐ ܫܡܝܗܝ، ܘܕܐܗܐ ܒܢ ܝܪܚܐ ܐܚܪܝܐ ܡܘܦܩ ܠܗ قاموس ܫܡܗ ܒܗܪܐ، ܕܝܠܗ ܡܢ عربي، ܟܡܦܫܩ ܡܢ عربي ܠܟܠܕܝܐ. ܛܒܥܐ ܚܕ مجلد، ܚܕ ܟܬܒܐ ܫܡܗ ملاحظات في لغتنا. ܪܫܐ ܝܠܗ تحرير جريدة ܒܗܪܐ ܕܟܦܠܛܐ ܓܘ عربي ܘܣܘܪܬ. ܡܫܝܪܟ ܟܒܝܪܐ مقالات، أبحاث ܓܘ مجلات ܕܟܦܠܛܝ ܓܘ ܐܬܪܐ ܝܡܐ. ܦܠܚ ܠܗ ܒلجنة ܕܟܡܬܪܓܡܐ ܘܟܡܚܕܪܐ مناهج ܕܡܕܪܣܬܐ ܕܝܢܐ ܡܩܪܘܝܐ ܒܐܬܪܐ ܕܝܡܐ ܓܘ شمال. ܒܫܝܢܐ ܒܓܘܟ ܐܚܘܢܐ ܝܘܢܢ، ܒܬ ܦܪܡܫܐ ܒܪܝܟܬܐ. ܥܒܕܢ ܒܣܝܡܐ ܟܠܘܟܘܢ، ܡܝܩܪ̈ܐ ܡܫܬܐܠܢ̈ܐ ܡܕܒܪ̈ܢܐ ܕKnights of Columbus ܘܡܕܒܪ̈ܢܐ ܕܩܢܛܪܘܢ ܕܥܫܬܪ ܘܟܠܘܟܘܢ ܕܝܬܘܢ ܬܝܒ̈ܐ. ܒܠܟܐ ܕܗܘܐ ܗܘ ܡܠܘܐܐ ܕܒܥܘܚ ܡܚܟܚ ܒܝܗ، ܐܝܟ ܕܐܡܝܪܗ ܓܘ flyer، ܠܫܢܐ ܕܣܘܪܬ ܬܡܠ ܘܐܕܝܘܡ. ܒܠܟܐ ܕܗܘܐ ܒܣܝܡܐ ܠܚܕܟܡܐ ܘܚܕܟܡܐ ܒܠܟܐ ܕܗܘܐ ܪܚܘܩܐ ܡܢ ܝܨܘܦܘܬܝܗܝ، ܡܢ اهتمام ܕܝܗܝ. ܣܒܒ ܠܫܢܐ ܝܠܗ ܚܕ ܝܘܠܦܢܐ، ܠܐ ܟܠ ܚܕ ܒܣܡ ܠܗ ܗܠܒܬ. ܟܒܝܪܐ ܓܗ̈ܐ ܦܐܫ ܠܒܢ، ܒܣ ܠܝܦ ܠܗ ܠܒܢ، ܠܝܦ ܠܗ ܕܛܥܢ ܕܪܕܐ. ܟܒܝܪܐ ܓܗ̈ܐ ܦܐܫ ܠܒܢ ܐܝܓܗ ܕܗܘܐ ܠܢ ܗܝ ܬܫܥܝܬܐ ܟܠܗ، ܟܠ ܕܘܢܝܐ ܝܕܥ ܠܗ ܘܐܚܢܢ، ܐܦ ܐܚܢܢ ܝܕܥܚ ܠܗ. ܘܗܘܐ ܠܢ مشكلة ܕܡܐ ܚܒܪܐ ܡܬܒܚ ܠܦܬܐ ܕܚܕ ܟܬܒܐ ܟܬܒܚ ܠܗ ܒܠܫܢܐ. ܟܒܝܪܐ ܓܗ̈ܐ ܦܐܫ ܠܒܢ. ܗܪ ܓܘ ܕܐܘܐ flyer ܘܒܐܡܪܐ ܠܫܢܐ ܕܣܘܪܬ. ܘܗܪ ܐܘ ܠܫܢܐ، ܘܗܪ ܐܘܐ ܡܡܠܠܐ ܐܢ ܐܡܪܚ ܗܘܐ ܠܗ ܒܕܐܗܐ ܕܘܟܬܐ ܐܚܪܬܐ، ܚܕܟܡܐ ܒܐܡܪܝ ܗܘܘ ܠܫܢܐ ܟܠܕܝܐ، ܘܚܕܟܡܐ ܐܚܪܢܐ ܒܐܡܪܝ ܗܘܘ ܠܗ ܐܬܘܪܝܐ، ܘܚܕܟܡܐ ܒܐܡܪܝ ܗܘܘ ܐܫܘܪܝܐ، ܘܚܕܟܡܐ ܒܐܡܪܝ ܗܘܘ ܣܘܪܝܝܐ، ܘܚܕܟܡܐ ܒܐܡܪܝ ܗܘܘ ܐܪܡܝܐ ܘܫܪܟܐ. ܘܐܕܝܘܡ، ܗܪ ܐܕܝܘܡ ܚܕ ܕܘܪܫܐ ܒܪܐ ܠܗ، ܚܕ ܡܢ ܚܒܪ̈ܘܬܐ ܡܛܝܐ ܐܘ ܠܟܣܝܩܘܢ ܕܡܕܟܪܗ ܡܝܩܪܐ ܩܝܣ، ܠܟܣܝܩܘܢ ܕܒܗܪܐ، ܕܝܘܚ ܟܒܝܪܐ ܦܨܝܚܐ ܕܗܘܠܗ ܒܢ ܡܦܠܛܚ ܠܗ ܠܐܝܬܘܬܐ، ܒܚܙܘܬܐ ܠܐܠܗܐ ܡܢܬܐ، ܚܘܫ 13000 ܚܒܪ̈ܢܐ ܒܥܪܒܝ ܘܡܥܢܝܗܝ ܒܣܘܪܬ. ܚܕ ܕܘܪܫܐ ܒܪܐ ܠܗ ܠܡܐ ܟܬܒ ܠܢ ܫܡܐ ܕܠܟܣܝܩܘܢ قاموس عربي سرياني. ܗܠܒܬ ܐܘ علاج ܠܚܘܕܐ ܐܕܝܘܡ ܕܐܝܬ ܗܘܐ ܐܢ ܠܐ ܟܬܒܚ ܗܘܐ ܚܕ ܚܒܪܐ ܫܒܩܚ ܗܘܐ ܠܗ ܣܦܩܬܐ. ܐܡܪܚ ܗܘܐ قاموس عربي ܘܟܠܚ ܗܘܐ، ܠܐ ܐܡܪܚ ܗܘܐ ܟܘ ܡܢܕܝ ܐܚܪܢܐ. ܟܠܗ ܐܘܡܘܬܐ ܠܝܬ ܠܗ مشكلة ܕܫܡܐ. ܥܪܒܝܐ ܕܟܠܗ ܝܕܥܝ ܝܠܗ ܒܬܪܢ ܡܪܕܘܬܐ، ܝܥܢܝ ܡܕܝܢܝܘܬܐ، على الأقل ܐܢ ܠܐ ܝܘܚ ܡܚܕܕܐ. ܝܢ ܚܕܟܡܐ ܐܘܡܘܬܐ ܓܒܢ ܫܒܒ̈ܐ ܬܡܐ ܡܐܟ ܩܘܪܕܝܐ، ܕܠܝܬ ܠܗ ܚܕ ܥܩܪܐ، ܚܕ ܘܪܝܕܐ ܪܚܘܩܐ ܓܘ ܬܫܥܝܬܐ، ܠܝܬ ܠܗ مشكلة ܫܡܐ. ܐܚܢܢ ܒܕܗܝ ܡܕܝܢܝܘܬܐ ܕܐܠܦ̈ܐ ܕܫܢ̈ܐ، ܐܢ ܐܡܪܚ ܗܘ ܦܝܫܐ ܫܡܢ ܒܠܐ ܐܠܢ، ܡܡܪܘܝܐ ܪܫܢ ܐܝܟܐ ܕܙܢ، ܘܚܕܟܡܐ ܓܗ̈ܐ ܦܝܫܐ ܚܘܫܬܐ ܕܠܐ ܥܒܕܚ ܫܘܠܐ، ܟܘ ܡܢܕܝ ܠܐ ܥܒܕܚ ܒܣܒܒ ܠܐ ܝܘܚ ܡܣܙܓܘܪܐ ܐܢܐ ܘܩܝܣ ܠܕܗܘ ܫܡܐ. ܗܠܒܬ ܩܛܝܥܐ ܝܘܚ ܕܦܠܚܚ ܘܠܐ ܝܠܗ ܫܡܐ ܗܘ ܐܢܢܩܝܐ، ܠܐ ܝܠܗ ܗܘ مهم ܫܡܐ، ܐܝ ܦܘܠܚܢܐ ܫܡܐ، ܥܒܕܐ ܝܠܗ ܫܡܐ. ܠܝܒܢ ܣܦܪܚ ܗܠ ܡܚܝܕܚ ܫܡܐ ܘܚܪܬܐ ܦܠܚܚ، ܒܣܒܒ ܠܐ ܝܕܥܢ ܟܡܐ ܫܢ̈ܐ ܒܐܙܠܐ ܡܢ ܙܒܢܐ. ܘܗܘܝ ܒܣܝܡ̈ܐ ܟܠܝܗܝ ܕܝܠܗ ܒܦܠܚܐ ܠܕܗܘ ܡܠܘܐܐ ܕܗܘܝ ܒܡܩܪܒܝ ܠܗ ܐܢ ܫܡܢ̈ܐ ܠܚܕܕܐ ܘܡܚܝ ܠܗ ܠܚܕܕܐ ܘܡܬܝ ܠܗ ܩܡ ܕܚܕܕܐ ܘܐܡܪܝ ܟܠܗ ܝܠܗ ܫܡܢ̈ܐ ܕܚܕܐ ܐܘܡܬܐ. ܚܕܐ ܐܘܡܬܐ ܝܠܗ ܫܡܢ̈ܐ ܕܝܗ ܘܐܢܐ ܟܠܗ ܓܪܓ ܦܝܫܝ ܡܝܘܩܪ̈ܐ. ܓܘ ܡܩܪܝܬܐ ܕܠܫܢܐ ܕܒܪܐ ܠܗ ܓܘ ܐܬܪܐ ܡܢ ܫܢܬܐ ܕ92، ܐܝܬ ܗܘܐ ܐܘ ܕܘܪܫܐ ܡܐ ܡܩܪܚ، ܡܐ ܠܫܢܐ ܡܩܪܚ. ܐܝܬ ܗܘܐ ܪ̈ܥܝܢܐ، ܐܝܬ ܗܘܐ ܬܚܡܢܝܬ̈ܐ. ܐܝܬ ܗܘܐ ܪ̈ܥܝܢܐ ܝܐܡܪܝ ܡܩܪܚ ܣܘܪܝܝܐ، ܝܢ ܥܬܝܩܐ، ܝܢ ܓܘܫܡܐ، ܝܢ ܟܠܕܝܐ، ܟܠ ܚܕ ܩܪܐ ܠܚܕ ܒܝܢ ܐܚܪܢܐ ܚܕ ܡܢܕܝ. ܐܘ ܠܫܢܐ ܥܬܝܩܐ ܕܚܕܟܡܐ ܐܡܪܚ ܠܗ ܓܘܫܡܐ. ܘܐܝܬ ܗܘܐ ܚܕܟܡܐ ܐܚܪ̈ܢܐ، ܐܝܬ ܗܘܐ ܠܗ ܪܥܝܢܐ ܕܠܫܢܐ ܝܠܗ ܡܐܟ ܟܠܗ ܠܫܢ̈ܐ ܐܚܪ̈ܢܐ ܝܠܗ ܡܛܘܪܢܐ، ܐܝ ܩܒܠ ܡܛܘܪܢܘܬܐ، ܘܓܪܓ ܒܠܟܐ ܟܠ ܫܢܬܐ ܗܘܐ ܚܕ ܡܢܕܝ ܚܕܬܐ ܓܘܗ. ܐܚܢܢ ܕܐܟܝ ܒܬ ܡܩܪܚ ܐܕܝܘܡ ܠܫܢܢ، ܘܒܐܟ ܝܠܦܝ ܠܗ ܝܠ̈ܐ ܙܥܘܪ̈ܐ ܠܫܢܐ ܕܐܘܪܗܝ ܘܢܨܝܒܝܢ. ܫܬ ܒܪܐ ܚܕ ܩܨܐ ܡܛܘܪܢܘܬܐ ܓܘܗ. ܒܝܠ ܕܐܝܐ ܘܕܐܝܐ، ܥܡܠܝܬܐ ܕܡܠܦܢܘܬܐ ܠܐ ܟܠܐ ܠܗ. ܣܒܒ ܠܐ ܟܠܐ ܗܘܐ ܡܐܟ ܕܐܡܝܪܢ ܙܒܢܐ ܠܝܒܢ ܡܟܠܚ ܗܘܐ ܠܗ ܬܕ ܐܚܢܢ ܬܚܡܢܚ ܗܘܐ ܡܐ ܥܒܕܚ ܗܘܐ. ܒܪܐ ܠܗ ܕܦܐܫ ܠܫܢܐ ܕܩܪܝܢܐ ܓܘܫܡܐ، ܘܠܫܢܐ ܡܘܦܠܚܐ ܓܘ ܟܬܒ̈ܐ ܐܚܪ̈ܢܐ ܕܝܘܠܦܢܐ ܕܡܢܝܘܬܐ، mathematics، ܝܢ ܓܘܓܪܦܝܐ، geography، ܝܢ ܬܫܥܝܬܐ، history، ܝܢ ܫܪܟܐ ܕܟܬܒ̈ܐ. ܕܗܘܝ ܐܢܝ ܚܕ ܠܫܢܐ ܒܘܫ ܦܫܝܛܐ. ܝܢ ܐܘ ܠܫܢܐ ܒܘܫ ܦܫܝܛܐ ܡܐ ܝܠܗ ܕܝܠܝܬ̈ܐ ܕܝܗ، ܡܐ ܗܘܐ خصوصيات، ܝܢ صفات ܕܝܗ. ܐܢ ܡܛܐ ܠܗ ܠܐܝܕܬܘܟܘܢ ܟܬܒ̈ܐ ܕܡܠܦܢܘܬܐ، ܝܢ ܐܢ ܐܝܬܠܘܟܘܢ ܝܕܥܬܐ ܒܡܠܦܢܘܬܐ، ܝܢ ܡܓܠܐ ܘܣܦܪܙܒܢܐ ܕܦܠܛܝ ܓܘ ܐܬܪܐ، ܠܐ ܒܣ ܓܘ ܓܪܒܝܐ ܕܐܬܪܐ، ܐܠܐ ܐܦ ܓܘ ܒܓܕܕ ܘܕܘܟܢ̈ܐ ܐܚܪ̈ܢܐ. ܐܝܬ ܚܕ ܠܫܢܐ ܡܫܘܬܦܐ، مشترك، ܒܪܐ ܠܗ ܡܢ ܡܦܠܚܬܐ ܘܥܒܕܬܐ ܘܫܩܠܬܐ، ܐܝܬ ܬܪܝ ܐܣ̈ܐ، ܬܪܝ أساس ܐܝܬ ܠܗ ܐܘ ܠܫܢܐ. ܚܕ أساس ܝܠܗ ܟܠܗ ܚܒܪ̈ܢܐ ܕܗܘ ܠܫܢܐ، ܟܠܗ ܚܫܚܬܐ، ܬܢܝܬܐ، ܟܠܗ ܐܝܬ ܠܗ أساس ܝܢ ܥܩܪܐ ܓܘ ܣܘܪܝܝܐ، ܓܘ ܓܘܫܡܐ. ܝܥܢܝ ܠܐ ܡܦܠܚܚ ܚܕ ܚܒܪܐ ܕܠܐ ܗܘܐ ܠܗ أساس ܓܘ ܓܘܫܡܐ. ܐܝܒܢ ܚܙܚ ܠܗ ܓܘ ܠܟܣܝܩܐ ܕܝܢ، ܓܘ ܐܘܓܝܢ ܡܢܐ، ܓܘ ܬܐܘܡܐ ܐܘܕܘ، ܓܘ ܐܝܡܢ ܠܟܣܝܩܘܢ ܒܗܘ. ܐܝ ܚܕܐ. ܐܣܐ ܬܪܝܢܐ ܝܗܘܐ، ܐܘ ܠܫܢܐ ܡܦܠܚ ܣܘܪܥܦܐ ܕܐܕܝܘܡ، تصاريف ܕܡܦܠܚܚ ܠܗ ܐܕܝܘܡ. ܐܢ ܣܘܪܥܦܐ ܒܬ ܡܦܠܚ. ܣܘܪܥܦܐ ܐܝܡܐ ܝܠܗ، ܓܘ ܓܘܫܡܐ، ܝܢ ܓܘ ܣܘܪܝܝܐ، ܝܢ ܓܘ ܥܬܝܩܐ، ܡܐܟ ܡܠܬܐ، فعل، ܩܛܝܠ، ܩܘܦ ܛܝܬ ܠܡܕ، ܩܛܝܠ. ܐܚܢܢ ܐܕܝܘܡ ܟܠܢ ܝܐܡܪܚ ܩܛܠ، ܡܦܠܚܚ ܩܛܠ، ܣܘܪܥܦܐ، تصريف. ܒܣ ܐܬܘܬܐ ܝܠܗ ܐܢܝ، ܝܠܗ ܩܘܦ ܛܝܬ ܠܡܕ. ܗܪ ܗܕܟ ܓܘ ܐܣܪ̈ܐ ܕܐܣܪܝ، ܐܬܘܬ̈ܐ ܕܐܣܪܝ ܒܡܠܬܐ ܝܢ ܒܫܡܢ̈ܐ. ܒܣܒܒ ܪܫܘܟ ܡܐܟ ܕܐܡܝܪܢ ܠܫܢܐ ܝܠܗ ܡܛܘܪܢܐ، ܝܘܡܐܝܬ، ܝܥܢܝ ܟܠ ܡܬܚܐ ܒܡܬܚܐ ܒܗܘܐ ܚܒܪ̈ܢܐ ܚܕܬ̈ܐ، ܘܚܒܪ̈ܢܐ، ܚܕܟܡܐ ܚܒܪ̈ܢܐ ܝܩܘܪ̈ܐ ܒܠܟܐ ܢܦܠܝ، ܡܐܟ ܟܠܗ ܠܫܢ̈ܐ ܐܚܪ̈ܢܐ. ܘܟܠܘܟܘܢ ܝܕܥܝܬܘܢ، ܝܥܢܝ، ܕܝܠܗ ܒܦܪܝܫܘܬܐ ܕܐܝܬܠܗ، ܕܝܠܗ ܩܪܝ ܣܦܪܘܬܐ ܕܠܫܢܐ ܐܢܓܠܝܙܝܐ، ܚܕܟܡܐ ܠܟܣܝܩܐ ܡܐܟ Oxford Dictionary، ܓܘ ܟܠ طبعة ܐܝܬ ܚܒܪ̈ܢܐ ܚܕܬ̈ܐ ܘܐܝܬ ܚܒܪ̈ܢܐ ܡܢܦܝܠܝ ܠܗ، ܡܣܒܒ ܠܐ ܒܫ ܗܘܐ ܠܗ ܡܦܠܚܬܐ ܓܘ ܠܫܢܐ. ܘܐܝܬ ܚܕܟܡܐ ܚܕܬ̈ܐ ܝܐܬܝ ܠܐܝܬܘܬܐ. ܐܚܢܢ ܦܪܡܝܬܢ ܠܫܢܐ ܚܝܐ ܝܠܗ ܐܝ. ܓܪܓ ܗܘܐ ܡܦܠܚܬܐ ܚܕܬܐ، ܣܘܪܥܦܐ ܚܕܬܐ، ܘܠܝܒܢ ܕܡܟܠܚ ܚܒܪ̈ܢܐ ܝܩܘܪ̈ܐ ܡܢ ܦܝܫ، ܐܠܐ ܦܝܫܝ ܡܘܦܠܚܐ ܒܬ ܫܝܬܝ. ܘܚܫܒܢ ܓܘ ܐܡܪܝܟܐ ܐܚܬܘܢ ܒܘܫ ܝܕܥܝܬܘܢ، ܐܦ ܐܝ ܐܢܓܠܝܙܝ ܕܝܘܟܘܢ ܡܚܟܘܝܐ ܝܠܗ ܘܐܦ ܐܝ ܗܘܠܘܟܘܢ ܒܘܫ ܥܒܝܕܐ ܘܩܠܘܠܬܐ. ܡܢ ܦܪܡܝܬܢ ܠܫܢܐ ܐܝܬ ܗܘܐ ܟܒܝܪܐ ܓܗ̈ܐ ܝܫܡܥܚ ܗܘܐ ܒܐܡܪܝ ܗܘܐ، ܐܘܐ ܠܫܢܐ ܣܘܕܝܐ ܝܠܗ، ܝܢ ܥܡܝܐ، شعبي، ܡܘܦܠܚܐ، ܘܐܘܐ ܠܫܢܐ ܥܬܝܩܐ ܝܠܗ ܝܢ ܓܘܫܡܐ. ܐܢܐ ܦܪܨܘܦܐܝܬ ܒܢܣܝܢܐ ܕܓܢܝ ܠܝܒܝ ܡܬܒܢ ܚܕ ܬܚܘܡܐ. ܠܝܒܝ ܡܬܒܢ ܬܚܘܡܐ ܒܝܠ ܠܫܢܐ ܣܘܕܝܐ ܘܠܫܢܐ ܕܓܘܫܡܐ ܐܝܟ ܚܒܪ̈ܢܐ. ܡܣܒܒ ܣܗܡܐ ܪܒܐ ܡܢ ܚܒܪ̈ܢܐ ܕܝܠܗ ܓܘ ܠܫܢܐ ܕܓܘܫܡܐ، ܕܝܠܗ ܓܘ ܠܟܣܝܩܐ ܕܐܘܓܝܢ ܡܢܐ ܘܬܐܘܡܐ ܥܒܕܘ، ܝܠܗ ܡܘܦܠܚܐ ܓܘ ܡܬܘܬ̈ܢ. ܒܣ ܐܝܬ ܡܘܦܠܚܐ ܓܘ ܚܕܟܡܐ ܓܘ ܬܠ ܟܐܦܐ، ܚܕܟܡܐ ܡܢܝܗܝ ܠܐ ܝܠܗ ܡܘܦܠܚܐ، ܓܘ ܐܠܩܘܫ ܚܕܟܡܐ ܚܒܪ̈ܢܐ ܐܚܪ̈ܢܐ، ܓܘ ܫܩܠܒܐ ܠܐ ܝܕܥܢ ܐܝܟܐ، ܓܘ ܒܪܘܪ ܚܕܟܡܐ ܐܚܪ̈ܢܐ، ܓܘ ܛܘܪ ܥܒܕܝܢ ܚܕܟܡܐ ܐܚܪ̈ܢܐ. ܟܒܝܪܐ ܚܒܪ̈ܢܐ. ܘܡܢ ܗܕܟ، ܝܥܢܝ، ܐܢ ܗܘܐ ܗܘܐ ܚܕܐ ܣܝܥܬܐ ܡܢ ܪܒܐ ܝܕܥܬܢ̈ܐ، علماء ܘܒܨܘܝ̈ܐ، باحثين، ܡܢ ܟܒܝܪܐ ܡܬܘܬ̈ܐ، ܒܝܕܥܚ ܗܘܐ ܠܝܒܢ ܡܬܒܚ ܠܗ ܐܘ ܦܘܪܫܢܐ. ܝܥܢܝ ܗܠ ܩܡ 10، 15 ܫܢ̈ܐ ܚܕ ܚܒܪܐ ܗܕܟܐ ܠܛܘܦܣܐ ܒܐܡܪܢ. ܡܦܠܚܚ ܗܘܐ ܚܕܟܡܐ ܡܬܘܬ̈ܢ ܚܒܪܐ ܕܫܪܐ، ܝܥܢܝ ܫܪܬܐ. ܝܥܢܝ حروب، ܝܥܢܝ معارك. ܚܕܟܡܐ ܝܐܡܪܝ ܗܘܐ ܐܘܐ ܚܒܪܐ ܝܠܗ ܣܘܕܝܐ، ܝܥܢܝ ܝܠܗ ܢܘܟܪܝܐ، ܠܝܬ ܠܗ ܥܩܪܐ ܓܘ ܠܫܢܐ. ܗܠܒܬ ܐܝܬ ܠܗ ܥܩܪܐ ܓܘ ܠܫܢܐ، ܐܘܐ ܚܕ ܡܠܘܐܐ ܐܚܪܢܐ. ܚܕܟܡܐ ܡܦܠܚܝ ܗܘܐ ܚܒܪܐ ܕܫܘܦܗ ܦܠܫ ܘܦܠܫܐ. ܚܕܟܡܐ ܚܒܪ̈ܢܐ ܐܚܪ̈ܢܐ ܐܡܪܝ ܗܘܐ ܐܘܐ ܝܠܗ ܣܘܕܝܐ ܘܠܝܬ ܠܗ ܥܩܪܐ ܓܘ ܠܫܢܐ. ܐܘ مفردة، ܝܥܢܝ ܐܝ ܬܢܝܬܐ ܐܨܠܝܬܐ، ܐܝܟ ܕܐܡܪܚ ܗܘܐ ܠܗ، ܐܨܠܝܬܐ ܝܢ ܫܪܫܝܬܐ، ܝܢ ܐܝܬ ܠܗ ܥܩܪܐ ܓܘ ܣܘܪܝܝܐ ܝܢ ܓܘܫܡܐ، ܝܐܡܪܚ ܗܘܐ ܠܗ ܩܪܒܐ. ܘܡܢܗ ܫܩܠ ܠܢ ܩܪܒܬܢܐ، محارب. ܩܪܒܐ، حرب. ܐܝܓܗ ܙܠ ܠܢ ܠܫܩܠܒܐ، ܚܙܐ ܠܢ ܩܪܒܐ، ܐܦ ܝܠܐ ܙܥܘܪܐ ܕܚܕ ܫܢܬܐ ܐܝܬ ܠܗ ܝܐܡܪܝ ܩܪܒܐ، ܠܐ ܐܡܪܝ ܠܐ ܦܠܫܐ ܘܠܐ ܫܪܐ. ܘܗܕܟ ܚܕ ܚܒܪܐ ܝܠܗ ܣܘܕܝܐ ܓܘ ܐܠܩܘܫ، ܝܠܗ ܓܘ ܚܫܒܝ ܠܗ ܠܐ ܝܠܗ ܓܘܫܡܐ، ܝܥܢܝ ܠܐ ܝܠܗ ܡܘܦܠܚܐ، ܚܙܝܬ ܠܗ ܓܘ ܒܪܘܪ ܡܘܦܠܚܐ ܝܘܡܐܝܬ ܐܝܟ ܣܘܕܝܐ. فإذن ܡܛܐ ܠܢ ܠܕܘܟܬܐ ܒܝܬ ܠܝܬ ܗܘܐ ܠܢ ܟܒܝܪܐ ܘܠܬܐ ܘܫܩܠܬܐ ܓܘ ܡܬܘܬ̈ܐ، ܒܝܠ ܡܬܘܬ̈ܐ. ܒܝܬ ܠܝܬ ܗܘܐ ܠܢ ܟܬܒܬܐ ܘܩܪܝܬܐ. ܝܗܘܐ ܠܫܢܢ ܝܗܘܐ ܣܦܬܢܝܐ ܡܘܦܠܚܐ، شفهي. ܠܕܐܢܝ ܬܪܝ ܥܠܬ̈ܐ، ܠܐ ܡܦܠܚܬܐ ܓܘ ܟܬܒܬܐ ܘܠܝܬܘܬܐ، انعدام، ܠܝܬܘܬܐ ܕcommunications، مواصلات، اتصالات، ܡܘܒܪܐ ܠܗ ܕܗܘܐ ܠܥܙܐ ܟܒܝܪܐ ܓܘ ܠܫܢܢ. ܡܛܐ ܠܗ ܒܝܠ ܡܬܐ ܘܡܬܐ ܕܝܗܘܐ ܒܠܟܐ ܚܕܟܡܐ ܓܗ̈ܐ ܚܕ 200 ܡܬܪ̈ܐ، ܡܐܟ ܕܝܠܗ ܡܬܐ ܕܕܝܪܒܘܢ ܘܦܝܫܒܘܪ، ܐܝܬ ܗܘܐ ܠܥܙܐ ܦܪܝܫܐ، ܪܒܐ ܦܪܝܫܐ ܓܘ ܕܝܪܒܘܢ، ܡܬܚܐ ܠܥܙܐ ܪܒܐ ܦܪܝܫܐ ܓܘ ܦܝܫܚܒܘܪ. ܐܝܐ مشكلة ܝܥܢܝ ܐܝܐ حالة ܕܠܥܙܐ ܒܬܪ ܐܢܐ ܫܢ̈ܐ ܕܡܩܪܝܬܐ، ܐܢܐ ܐܫܬܐ ܫܢ̈ܐ ܕܡܠܦܢܘܬܐ ܓܘ ܐܬܪܐ، ܓܘ ܓܪܒܝܐ ܕܐܬܪܐ ܒܦܪܝܫܘܬܐ، ܘܒܬܪ ܦܠܚܬܐ ܕܝܘܕܥܐ، media، ܐܝܟ تلفزيون، ܥܣܪܝ ܫܥܬ̈ܐ ܟܠ ܝܘܡ، ܘܦܪܣܩܠܐ ܥܣܪܝ ܫܥܬ̈ܐ ܟܠ ܝܘܡ، ܒܪܐ ܠܗ ܕܒܪܐ ܚܒܛܐ ܘܒܪܐ ܟܬܒܬܐ ܘܩܪܝܬܐ ܒܠܫܢܐ. ܡܢ ܗܕܟ ܠܐ ܚܫܒܢ ܚܕ ܡܢܘܟܘܢ ܐܝܒܗ ܐܡܪ ܐܢܐ ܡܢ ܕܐܝܡܢ ܠܥܙܐ ܝܘܢ ܡܟܬܘܒܐ ܕܐܟܐ. ܝܠܗ ܚܕ ܠܫܢܐ ܝܡܝܐ، ܠܐ ܝܠܗ ܐܦ ܚܕܐ ܕܘܟܬܐ. ܝܠܗ ܚܕ ܠܫܢܐ ܝܡܝܐ، ܐܘܠܢ ܢܝܚܐ ܢܝܚܐ ܒܪܚܫܐ ܨܘܒܐ، ܨܘܒܐ ܕܐܘܐ ܠܫܢܐ ܕܝܘܚ ܕܐܗܐ ܡܟܬܘܒܐ، ܘܒܠܟܐ ܒܬܪ ܚܕ 10 ܫܢ̈ܐ ܢܝܘܒܠܐ ܕܐܬܝ، أجيال ܕܐܬܝ، ܒܘܫ ܒܙܠܐ ܒܪܘܬܐ، ܝܢ ܙܠܐ ܒܚܕ ܨܘܒܐ ܐܚܪܢܐ، ܚܕ اتجاه ܐܚܪܢܐ، ܚܕ اتجاه ܐܚܪܢܐ ܒܘܫ ܛܒܐ ܗܠܒܬ. ܡܢ ܕܐܢ ܥܠܬ̈ܐ ܕܡܘܕܝ ܗܘܐ، ܪܚܩ ܗܘܐ ܠܫܢܢ، ܝܥܢܝ ܦܠܐ ܗܘܐ ܠܣܗܡܐ، ܝܥܢܝ ܠܥܙܐ، ܝܗܘܐ ܡܦܠܚܬܐ ܕܐܬܘܬ̈ܐ، حروف ܓܓܪܝܬܐ، حروف الحلقية. ܐܢ ܐܬܘܬ̈ܐ ܦܝܫܝ ܪܬܝܡܐ ܡܢ ܒܠܥܬܐ. ܐܝܟ ܕܝܕܥܝܬܘܢ، ܠܫܢܢ، ܐܠܦܒܝܬ ܕܝܢ ܝܠܗ ܡܢ ܚܕܟܡܐ ܟܘܢܫ̈ܐ، ܚܕܟܡܐ groups. ܟܠ group ܡܢ ܐܬܘܬ̈ܐ ܝܠܗ ܡܚܕܐ ܕܘܟܬܐ ܡܐܟ ܟܠܗ ܠܫܢ̈ܐ ܕܕܘܢܝܐ. ܐܝܬ ܡܢ ܣܦܘ̈ܬܐ، ܐܝܬ ܡܢ ܓܘ ܦܘܡܐ، ܐܝܬ ܡܢ ܒܠܥܬܐ، ܐܝܬ ܡܫܪܩܢܝܬ̈ܐ ܐܡܪܝ ܠܗ، الأحرف الصفير، ܣܡܟܬ، ܫܝܢ، ܨܕܐ، ܙܝܢ. ܐܬܘܬ̈ܐ ܓܓܪܝܬܐ، الأحرف الحلقية، ܐܢܐ ܕܢܦܩܝ ܡܢ ܒܠܥܬܐ. ܒܝܬ ܕܝܠܗ ܡܢ ܒܠܥܬܐ ܒܢܦܩܐ ܐܬܘܬܐ ܗܠ ܡܛܝܐ ܠܣܦܘ̈ܬܐ ܝܠܗ ܪܚܩܐ. ܝܠܗ ܐܝ ܐܬܘܬܐ ܒܘܫ ܪܚܩܬܐ ܡܢ ܟܠܗ ܐܬܘܬ̈ܐ ܕܐܢܫܐ ܒܥܐ ܡܬܢܐ ܒܝܗ، ܝܥܢܝ ܡܨܘܬ ܒܝܗ، ܝܥܢܝ ܗܡܙܡ ܒܝܗ. ܣܒܒ ܡܢ ܒܠܥܬܐ ܝܠܗ ܒܐܬܝܐ. ܟܒܝܪܐ ܠܐ ܒܥܝ ܗܘܐ ܠܗ. ܓܘ ܙܒܢܐ، ܒܡܐܐ ܕܫܢ̈ܐ، ܐܠܦܝ̈ܐ ܕܫܢ̈ܐ، ܡܫܘܚܠܦ ܠܗ. ܡܐܟ ܐܬܘܬܐ، ܒܪܐ ܠܗ إشكالات ܓܘܗ. ܡܐܟ ܐܬܘܬܐ ܕܚܝܬ، ܚܐ، ܚܝܬ. ܚܙܚ ܠܗ ܐܢܐ إشكالات ܡܢ ܐܟܕܝܐ، ܡܢ ܟܬܒܬܐ ܨܨܝܬܐ، ܐܢ ܐܝܬܠܘܟܘܢ، ܪܒܝ ܚܒܝܒ ܘܠܐܟܐ ܟܐ ܝܕܥ ܠܗ ܟܒܝܪܐ ܛܒܐ. ܐܕܝܬ ܠܗ ܝܕܥܬܐ ܒܠܫܢ̈ܐ ܥܬܝܩ̈ܐ، ܒܦܪܝܫܘܬܐ ܐܟܕܝܐ، ܚܙܐ ܠܗ ܐܝܐ حالة. ܚܕ ܚܒܪܐ ܓܘ ܐܟܕܝܐ، ܗܕܟ ܡܛܐ ܠܗ ܠܐܝܕܢ ܗܠܒܬ. ܡܛܐ ܠܗ ܐܝܟ ܐܬܘܬܐ، ܡܛܐ ܠܗ ܐܠܢ ܐܝܟ ܐܠܦ. ܚܕܟܡܐ ܓܗ̈ܐ ܗܐ. ܘܒܪܩܘܒܠ ܓܘ ܣܘܪܝܝܐ، ܝܥܢܝ ܓܘ ܓܘܫܡܐ ܕܝܘܚ ܦܝܫܐ standard ܕܝܢ ܐܕܝܘܡ، ܣܒܒ ܠܟܣܝܩܐ ܕܐܘܓܝܢ ܡܢܐ ܘܬܐܘܡܐ ܥܒܕܘ ܐܢܝ ܦܝܫܠܗ standard. ܬܡܐ ܝܠܗ ܚܐ. ܘܗܠܒܬ ܐܘ ܚܐ ܓܘ ܠܫܢܢ ܝܘܡܝܐ ܡܘܦܠܚܐ ܒܚܝܐ ܓܘ ܒܝܬܐ، ܣܗܡܐ ܪܒܐ ܝܠܗ ܚܐ. ܗܪ ܐܘ ܐܝ ܚܝܬ، ܠܚܡܐ ܘܚܡܪܐ، ܓܘ ܒܝܬܐ ܝܠܗ ܠܚܡܐ ܘܚܡܪܐ. ܓܘ ܚܕ ܣܗܡܐ ܡܢ ܒܢܝ̈ ܐܘܡܬܢ، ܚܕܟܡܐ ܕܘܟܢ̈ܐ ܐܚܪ̈ܢܐ ܝܠܗ ܠܚܡܐ ܘܚܡܪܐ. ܠܛܘܦܣܐ، ܟܠܢ ܟܐ ܕܪܚ ܠܗ ܫܡܢ̈ܐ، ܗܠ ܕܐܗܐ ܟܐ ܕܪܚ ܫܡܢ̈ܐ ܕܐܝܒܗ ܐܠ، ܐܠܗܐ ܐܠ، ܥܡܢܘܐܝܠ، ܓܒܪܐܝܠ، ܐܠ. ܐܠ، ܝܕܘܥܬܢ̈ܐ ܝܐܡܪܝ ܝܠܗ ܚܝܠܐ، ܝܢ ܚܝܠܐ. ܝܥܢܝ ܐܬܘܬܐ ܕܐܠܦ ܝܗܘܐ ܚܝܬ، ܝܢ ܝܗܘܐ ܚܝܬ، ܝܢ ܝܠܗ ܚܝܬ، ܝܢ ܝܠܗ ܚܝܬ. ܘܚܫܒܢ ܟܒܝܪܐ ܛܘܦܣܐ ܐܝܬ ܓܘ ܡܬܘܬ̈ܐ ܟܒܝܪܐ ܩܪܝܒܐ ܠܚܕܕܐ ܒܚܙܚ ܠܗ ܐܝܐ، ܒܚܙܚ ܐܝܐ تبادل مراكز، ܡܐܟ ܕܐܡܪܝ ܠܗ ܒܓܘܬܐ ܕܐܩܠܐ، football. ܐܡܪܝ ܠܗ تبادل مراكز ܒܝܠ ܗܐ ܘܚܝܬ ܘܚܝܬ ܘܐܠܦ، ܒܣܒܒ ܕܗܝ ܓܓܪܝܘܬܐ الحلقية. ܗܠ ܕܐܗܐ ܚܫܒܢ ܐܝܬ ܚܕܟܡܐ ܬܝܒܐ ܐܟܐ ܡܢ ܦܠܢ ܡܬܐ ܝܢ ܦܠܢ ܡܬܐ، ܚܝܐ، ܚܝܘܬܐ، ܓܘ ܣܘܪܝܝܐ ܐܡܪܚ ܚܝܐ، ܚܝܐ، ܚܝܐ ܠܡܪܢ ܐܝܕܐ ܕܒܫܪ. ܘܝܢ ܒܐܡܪܚ ܚܝܐ، ܚܕܟܡܐ ܚܝܐ، ܚܝܐ ܠܐܠܘܟ. ܘܚܕܟܡܐ ܝܐܡܪܝ ܗܝ، ܗܐ، ܚܕܟܡܐ ܡܬܘܬ̈ܐ. ܝܢ ܚܒܪܐ ܕܚܝܘܢ ܡܢ ܚܝܐ، ܗܠܒܬ ܫܩܝܠܐ ܝܠܗ. ܚܕܟܡܐ ܝܐܡܪܝ ܗܝܘܢ، ܘܚܕܟܡܐ ܒܐܡܪܝ ܚܝܘܬܐ، ܗܪ ܡܢ ܕܗܘ ܚܒܪܐ، ܗܪ ܡܢ ܕܗܘ ܫܪܫܐ. ܚܝܘܬܐ. ܚܙܐ، ܚܙܐ ܠܗ، ܚܙܝܐ ܘܚܙܘܐ. ܗܪ ܡܢ ܕܐܗܐ. ܐܝܬ ܚܕ تبادل مراكز ܒܕܐܝܐ، ܐܝܐ ܡܘܒܪܐ ܠܗ ܠܥܙܐ ܗܠܒܬ. ܦܝܫ ܠܗ ܚܕܟܡܐ ܓܗ̈ܐ مشكلة، ܒܠܟܐ مشكلة ܕܫܡܐ ܡܐܟ ܕܝܘܚ ܡܕܟܘܪܐ، ܚܕܟܡܐ ܟܫܝܪ̈ܐ، ܒܠܟܐ ܡܬܓܒܪܝ ܠܗ، ܒܠܟܐ ܒܕܪܚ مشكلة ܕܚܝܬ ܘܚܝܬ مثلا. ܐܝܬܠܢ مجال، ܗܪ ܗܘܚ ܢܦܝܠ ܠܚܕܕܐ. ܐܢ ܠܐ ܦܪܡܚ ܠܗ مسألة فنية، علمية ܕܠܫܢܐ. ܡܢ ܐܬܘ̈ܬܐ ܐܚܪ̈ܢܐ ܕܡܘܥܒܕ ܠܗ إشكالات ܓܘ ܠܫܢܐ، ܝܠܗ ܐܬܘܬܐ ܕܥܝܢ. ܥܝܢ، ܐܢ ܡܬܚ ܬܪܝ ܛܘܦܣ̈ܐ، ܚܕ ܡܢܗ ܒܥܐ، ܝܘܡܐܝܬ ܡܦܠܚܚ ܠܗ 100 ܓܗ̈ܐ. ܒܥܐ، ܘܐܚܪܢܐ ܝܕܥ، ܝܕܥ، يعرف، يعلم، ܘܒܥܐ يريد، يعني يطلب. ܚܕ ܕܘܟܬܐ ܡܐܟ ܐܠܩܘܫ ܒܐܡܪ ܒܥܐ، ܓܘ ܚܕܟܡܐ ܕܘܟܢ̈ܐ ܡܐܟ ܬܠܟܐܦܐ ܒܐܡܪ ܟܒܐ، ܕܒܫ ܠܗ ܟܦ مستقبل، ܒܝܬ ܒܝܬ ܘܥܝܢ ܬܠܩܐ. ܟܒܐ. ܓܘ ܙܟܘ ܟܒܐ. ܓܘ ܚܕ ܕܘܟܬܐ ܐܚܪܬܐ ܒܥܐ. ܟܠܗ بعراقة من عين. ܟܠܗ على الإطلاق بعراقة من عين. بعراقة، ܡܫܒܩܐ ܘܥܝܢ، ܒܣ ܠܐ ܪܬܡܝ ܠܗ ܥܝܢ. ܒܣ ܟܠ ܚܕ ܒܚܕ ܐܘܪܚܐ بعراقة. ܐܚܢܢ ܓܘ ܝܘܕܥܐ ܕܝܢ ܕܐܗܐ، ܓܘ ܟܬܒܬܐ ܟܬܒܚ ܠܗ ܡܩܕܝܠܗ، ܓܪܓ ܟܬܒܚ ܠܗ، ܡܣܒܒ إملاء ܡܐܟ ܕܐܡܝܪܢ ܒܢܝܐ ܝܘܚ ܠܐܣܐ ܕܣܘܪܝܝܐ، ܝܢ ܐܣܐ ܕܓܘܫܡܐ، أساس ܕܓܘܫܡܐ. ܒܥܐ ܐܝܬ ܓܘ ܠܟܣܝܩܘܢ، ܒܥܐ ܝܢ ܒܥܐ ܠܝܬ ܓܘ ܠܟܣܝܩܘܢ. ܣܒܒ أساس ܕفعل ܝܠܗ ܒܝܬ ܥܝܢ ܐܠܦ. ܐܘܐ ܟܬܒܚ ܠܗ ܡܩܕܝܠܗ ܒܥܐ. ܒܣ ܐܢܐ ܚܕ ܡܢ ܕܐܢܝ ܕܪܬܡ ܠܗ ܐܕܝܘܡ، ܪܬܡܢ ܒܥܐ. ܡܐܟ ܐܠܩܘܫ ܚܙܢ ܒܘܫ ܒܣܝܡܐ، ܒܘܫ ܩܠܘܠܐ. ܒܘܫ ܩܠܘܠܐ ܢܬܐ. ܓܘ ܨܠܡܢܬܝ ܒܕܥܬܝܕ ܓܘ ܐܬܪܐ ممكن ܗܘ ܦܐܫ ܒܥܐ، ܐܬ ܪܬܡܐ ܥܝܢ. ܚܕܟܡܐ ܪܬܡܝ ܠܗ ܕܐܗܐ. ܒܣ ܚܕܟܡܐ ܕܘܟܢ̈ܐ ܐܚܪ̈ܢܐ ܡܐܟ ܡܥܪܒܐ، ܒܗܘܐ مشكلة ܓܘ ܪܬܡܬܐ ܕܥܝܢ ܒܣܒܒ ܠܝܬ ܥܝܢ. ܒܠܟܐ ܕܗܘܐ مشكلة. ܦܚܫܒܢ ܒܠܟܐ ܕܗܘܐ ܚܕ حل وسط ܕܐܗܐ ܪܬܡܬ ܕܝܠܗ ܡܘܦܠܚܐ ܓܘ ܐܠܩܘܫ ܘܚܕܟܡܐ ܡܬܘ̈ܬܐ ܐܚܪ̈ܢܐ. ܐܘܐ ܠܐ ܝܠܗ تحيز ܕܐܠܩܘܫ ܗܘܬܢ ܗܫܝܪ. ܠܐ ܟܪܒܝ ܚܕܟܡܐ. ܡܬܚܪܢ ܚܕ ܛܘܦܣܐ ܐܚܪܢܐ، ܝܕܥ. ܝܠܗ ܡܢ ܬܠܬܐ ܐܬܘ̈ܬܐ، ܝܘܕ ܕܠܬ ܥܝܢ. ܝܕܥ، يعرف، يعني يعلم. ܓܘ ܚܕܟܡܐ ܡܬܘ̈ܬܐ ܝܕܥ ܒܗܡܙܐ، ܝܕܥ ܒܐܠܦ. ܓܘ ܚܕܟܡܐ ܝܕܥ، ܠܐ ܡܪܟܚ ܠܗ ܕܠܬ، ܝܕܥ. ܝܕܥ، يعني ܝܕܥ. Pronunciation ܕܡܒܪܐ ܠܗ ܪܬܡܐ، ܡܒܪܐ ܠܗ ܠܥܙܐ، لهجات. ܝܠܗ ܪܬܡܐ ܕܓ ܘܟ. ܐܢ ܬܪܝ ܪܬܡܐ ܥܒܝܪܐ ܝܠܗ ܠܠܫܢܐ. ܝܥܢܝ ܓܘ ܟܠ ܡܒܘܥܐ ܕܐܝܬܠܢ ܝܕܥܬܐ ܒܝܗ، ܓܘ ܟܠ مصادر ܕܩܪܐ ܠܢ، ܠܐ ܝܘܚ ܚܙܝܐ ܐܬܘܬܐ ܕܓ ܘܟ ܓܘ ܠܫܢܐ. ܝܥܢܝ ܕܪܐ ܥܬܝܩܐ. ܐܕܝܘܡ ܟܒܝܪܐ ܚܒܪ̈ܢܐ ܐܝܬ، ܚܕܟܡܐ ܒܓ، ܒܪܬܡܐ ܕܓ، ܚܕܟܡܐ ܒܟ، ܚܫܒܚ ܝܠܗ ܒܡܥܒܕܢܘܬܐ، ܝܥܢܝ تأثير ܕܠܫܢ̈ܐ ܫܒܒ̈ܐ، ܠܫܢܐ ܦܪܣܝܐ ܘܠܫܢ̈ܐ ܐܚܪ̈ܢܐ. ܚܫܒܚ ܝܠܗ تأثير ܬܡܐ، ܝܥܢܝ ܣܒܒ ܒܙܝܕܝ ܐܢ ܐܬܘ̈ܬܐ ܡܕ ܩܪܒܢܘܚ ܠܕܐܢ ܕܘܟܢ̈ܐ ܓܘ ܡܬܘ̈ܬܐ. ܓܘ، ܐܢ ܟܦܫܚ ܠܗ ܐܢ ܚܒܪ̈ܢܐ ܕܝܠܗ ܦܝܫܐ ܪܬܡܝ ܓ ܝܢ ܟ، ܚܙܚ ܠܗ ܕܡܢ ܣܗܡܐ ܪܒܐ ܡܢܗ ܝܠܗ ܡܢ ܐܬܘ̈ܬܐ ܡܫܪܩܢܝ̈ܬܐ، أحرف الصفير. ܐܢܐ ܐܬܘ̈ܬܐ ܡܕܟܪܝ ܗܘܐ ܠܢ ܐܘ ܒܝܢ ܐܚܪܢܐ ܝܠܗ ܙܝܢ ܘܫܝܢ ܘܨܕ ܘܬܘ. ܐܢܐ ܐܪܒܥܐ ܐܬܘ̈ܬܐ ܒܦܪܝܫܘܬܐ، ܐܢܐ ܝܠܗ ܐܬܘ̈ܬܐ ܡܫܪܩܢܝ̈ܬܐ، ܝܥܢܝ أحرف الصفير. ܐܢܝ ܚܕܟܡܐ ܡܢܗ ܗܘܠܗ ܦܝܫܐ ܓ ܪܬܡܝ ܝܢ ܟ. ܡܐܟ ܚܒܪܐ ܕܫܗܐ، ܫܝܢ ܗܐ ܐܠܦ، ܫܗܐ شهوة، ܝܥܢܝ يتعب، يكل، ܫܗܐ. ܚܕܟܡܐ ܝܐܡܪܝ ܓܗܐ، ܚܕܟܡܐ ܝܐܡܪܝ ܟܗܐ، ܚܕܟܡܐ ܝܐܡܪܝ ܟܗܝܐ، ܚܕܟܡܐ ܝܐܡܪܝ ܟܝܐ، ܚܕܟܡܐ ܝܐܡܪܝ ܓܗܝܐ. ܬܠܬܐ ܐܪܒܥܐ حالات ܚܙܝܬ ܠܗ ܓܘ ܕܐܝܐ. ܗܠܒܬ ܐܝܬ ܛܘܦܣܐ ܠܬܘ، ܐܝܬ ܕܐܟܝ ܡܐܟ ܦܬܠ، ܦܬܠ، ܝܥܢܝ يلتفت، ܒܐܡܪ ܦܟܠ، ܦܟܠ ܟܐ ܚܕܟܡܐ ܕܘܟܢ̈ܐ، ܚܕܟܡܐ ܡܬܘ̈ܬܐ. ܝܢ ܐܬܘܬܐ ܕܨܕܐ، ܝܢ ܙܝܢ ܕܛܘܦܣ̈ܐ ܐܚܪ̈ܢܐ. ܘܡܢܝܗܝ، ܡܢ ܕܐܢܝ ܐܬܘ̈ܬܐ ܕܡܫܪܩܢܝ̈ܬܐ، ܐܝܬ ܐܬܘܬܐ ܕܓܡܠ. ܓܡܠ ܗܠܒܬ ܐܝܬ ܒܗ إشكالات ܐܚܪ̈ܢܐ ܫܒܘܩ ܡܢ ܕܐܝܐ ܕܓܐ ܘܟܐ. إشكالات ܕܓܡܠ ܐܟܐ ܝܠܗ ܚܕܟܡܐ ܕܘܟܢ̈ܐ ܒܚܙܚ ܠܗ ܦܝܫܬܐ ܟܐ، ܚܕܟܡܐ ܚܒܪ̈ܢܐ محدد ܝܥܢܝ. ܐܝܐ ܓܘ قواعد ܝܠܗ. ܒܣ ܐܚܢܢ ܚܪܝܬܐ ܦܝܫܐ ܓܐ، ܐܕܝܘܡ ܒܫܡܥܐ ܝܢܐ ܓܪܓܪ، ܓܪܓܘܪܐ، ܝܠܗ ܓܪܓܪ، ܓܪܓܪ، ܓܪܓܪܐ، ܓܪܓܪ، ܓܪ، ܝܥܢܝ يسحب، يجر، ܠܐ ܝܕܥܢ بعربي. ܓܪܓܘܪܐ، ܝܥܢܝ ܡܠܟܘܡ ܓܪܓܘܪܐ، ܝܥܢܝ تسحبه، ܝܥܢܝ تسحل، يسحب، يسحل. ܓܡܠ، ܐܝܟ ܕܡܘܕܟܪ ܚܕ ܡܢ ܐܚܘܢܘ̈ܬܐ، ܒܝܬ ܐܝܬ ܗܘܐ ܒܦܝܐ ܪܘܟܟܐ، ܘܐܦ ܪܘܟܟܐ ܐܝܬ ܒܗ إشكالات ܕܝܗ حقيقة. ܝܥܢܝ ܓܘ ܟܦ، ܐܚܢܢ ܐܝܬܠܢ ܐܢ ܐܬܘ̈ܬܐ ܕܐܫܬ ܕܪܟܒܝ، ܐܬܘ̈ܬܐ ܕܒܓܕ ܟܦܬ، ܒܝܬ ܘܓܡܠ ܘܕܠܬ ܘܟܦ ܘܦܐ ܘܬܘ. ܐܢ ܐܬܘ̈ܬܐ ܚܕܟܡܐ ܕܘܟܢ̈ܐ ܪܟܒܝ ܟܠܗ، ܚܕܟܡܐ ܕܘܟܢ̈ܐ ܠܐ ܪܟܒܝ. ܚܕܟܡܐ ܡܬܘ̈ܬܐ، ܚܕܟܡܐ ܡܬܘ̈ܬܐ، ܚܕܟܡܐ ܡܢܝܗܝ ܪܟܒܝ، ܚܕܟܡܐ ܠܐ ܪܟܒܝ. ܝܥܢܝ ܠܝܬ ܚܕ قاعدة ܐܣܪܐ ܠܗ ܟܠܗ ܒܚܕܕܐ ܓܘ ܣܦܬܢܝܘܬܐ، ܓܘ شفاهية. ܠܝܬ ܚܕ قاعدة. ܒܝܬ ܚܕܟܡܐ ܠܐ ܪܟܚܐ، ܓܘ ܠܥܙܐ ܡܥܪܒܝܐ ܠܐ ܪܟܚܐ. ܠܐ، ܐܝܬ ܓܘ ܠܥܙܐ ܡܥܪܒܝܐ ܠܐ ܪܟܚܐ. ܣܒܐ، ܣܘܒܘ. ܐܝܬ ܚܕ ܠܥܙܐ ܡܥܪܒܝܐ ܐܝܬ ܬܪܝ شكل طبعا. ܚܕ ܛܘܦܣܐ ܝܥܢܝ ܡܕܟܘܪܐ ܐܢ ܗܘܐ ܓܘܪܐ، ܐܢ ܗܘܐ ܣܒܐ. ܚܒܪܐ ܕܣܒܐ ܝܠܗ ܣܡܟܬ ܒܝܬ ܐܠܦ. ܒܝܬ ܓܘ ܡܥܪܒܝܐ، ܐܝܐ ܒܝܬ ܚܕܟܡܐ ܕܘܟܢ̈ܐ ܡܪܟܚܝ ܠܗ، ܠܐ ܡܪܟܚܝ ܠܗ، ܦܝܫܐ ܒܝܬ ܩܫܝܬܐ، ܘܚܕܟܡܐ ܡܪܟܚܝ ܠܗ ܒܝ، ܣܘܒܘ، ܓܘ ܚܕܟܡܐ ܡܕܪ̈ܫܝܬܐ ܕܡܥܪܒܝܐ. ܓܒܢ ܪܟܚܐ ܘܘ، ܣܒܐ، ܟܬܒܐ، ܓܘܪܐ، ܡܐܟ ܡܕܟܪܐ ܡܝܩܪܐ. فإذن ܬܠܬܐ ܪ̈ܬܡܐ ܡܢ ܪܘܟܟܐ ܕܒܝܬ، ܒܝܬ ܠܐ ܪܟܚܐ ܦܝܫܐ ܒܝܬ، ܝܢ ܒܪܟܚܐ ܦܝܫܐ ܘܘ، ܝܢ ܒܪܟܚܐ ܦܝܫܐ ܒܝ. ܢܝܫܐ ܝܠܗ ܐܢܐ ܦܝܫܝ ܠܥܙܐ. ܐܝܓܗ ܕܗܘܐ ܚܕܐ ܡܬܐ ܗܕܟܐ ܐܡܪܝ ܚܕܐ ܗܕܟܐ، ܚܕܐ ܗܕܟܐ، ܝܥܢܝ ܦܝܫܝ ܠܥܙܐ. ܐܝܟ ܡܢܕܝ ܕܝܘܚ ܚܙܝܐ ܡܢ ܐܟܕܝܐ، ܚܒܪ̈ܢܐ ܕܐܝܬ ܗܘܐ ܟܦ ܓܘܗ ܠܐ ܪܟܚܝ ܗܘܘ، ܝܥܢܝ ܟܦ ܠܐ ܪܟܚܐ ܗܘܐ. ܐܕܝܘܡ ܐܝܬ قواعد ܓܘ ܣܘܪܝܝܐ ܟܐ ܡܪܟܚܝ ܠܗ، ܡܐܟ ܐܟܠ، ܝܠܗ ܐܟܠ، ܐܠܦ ܟܦ، ܟܦ ܠܡܕ، ܒܐܡܪܚ ܐܟܠ، ܚܠܐ ܐܝܟܠܐ ܐܟܠ. ܦܐ، ܟܐ ܡܪܟܚܚ ܠܗ، ܟܐ ܕܪܚ ܩܫܬܐ ܚܘܬܗ، ܗܕܐ ܚܕ قوس ܙܥܘܪܐ. ܚܙܝ ܕܗܘ ܠܘܟܘܢ ܒܐܡܪܐ مشاكل ܦܐ. ܬܠܬܐ ܦܨܠܐ ܝܗܘܐ ܦܐ. ܐܚܢܢ ܓܘ ܛܟܣܐ ܕܝܢ، ܟܐ ܡܪܟܚܚ ܠܗ ܘܘ، ܡܐܟ ܢܘܫܐ، ܢܦܫܐ، ܢܘܫܐ. ܚܕܟܡܐ ܟܐ ܡܪܟܚܝ ܠܗ ܦܐ، ܢܦܫܐ. ܘܚܕܟܡܐ ܠܐ ܡܪܟܚܝ ܠܗ، ܦܝܫܐ ܦܐ، ܦܝܫܐ ܢܦܫܐ. ܚܕܟܡܐ ܠܐ ܝܠܗ ܡܠܘܐܐ ܕܐܟܝ ܒܪܫܡܚ ܠܗ. ܘܠܐ، ܝܥܢܝ ܐܢܐ ܒܥܝܢ ܐܡܪܢ ܐܝܬ ܪܬܡܐ ܡܢ ܗܕܟ ܗܘܠܗ ܒܒܪܝܐ ܠܥܙܐ. ܝܥܢܝ ܐܝܬ ܪܬܡܐ، ܐܝܬ ܚܕܟܡܐ ܒܪܬܡܝ ܠܗ ܐܝܐ، ܘܐܝܬ ܚܕܟܡܐ ܐܝܐ، ܘܚܕܟܡܐ ܐܝܐ. ܐܢ ܗܘܝܐ ܪܥܝܢܝ، ܐܢ ܗܘܝܐ ܒܝܕܝ ܗܘܝܐ ܠܝ ܚܝܠܐ، ܠܐ ܡܪܟܚܢ ܗܘܐ ܠܗ من الأساس. ܦܝܫܐ ܗܘܐ ܦܐ، ܢܦܫܐ، ܐܢܝ 10 ܚܒܪ̈ܢܐ ܝܢܐ ܟܠܗ. ܠܐ ܕܩܪܝ ܩܡ قاعدة. ܢܦܫܐ ܘܨܘܨܝܪܐ ܘܢܘܛܝܪܐ ܘܢܘܛܐ. ܐܢܝ ܡܢܝ 10 ܚܒܪ̈ܢܐ، ܐܦ ܚܕ ܠܝ ܒܐܡܪܝ ܒܫܡܢ 10. ܐܢܐ ܠܝ ܡܛܝܐ ܠܬܡܢܝܐ ܒܣ ܚܫܒܢ ܠܝ ܒ10. ܝܥܢܝ ܠܐ ܢܦܠܝ ܩܡ ܚܕܐ قاعدة. ܒܣ المهم ܗܘܠܗ ܒܥܒܕܐ ܠܥܙܐ. ܗܘܠܗ ܡܬܪܘܣܐ ܠܥܙܐ. ܕܠܬ ܚܕܟܡܐ ܡܕܟܪ ܗܘܐ ܠܢ ܓܘ ܝܕܥ، ܚܕܟܡܐ ܡܪܟܚܝ ܠܗ ܕܐ، ܚܕܟܡܐ ܠܐ ܡܪܟܚܝ ܠܗ، ܦܝܫܐ ܕܠ. ܒܣ ܐܘ ܡܠܘܐܐ ܒܘܫ ܚܝܠܢܐ ܓܘ ܪܘܟܟܐ ܝܠܗ ܓܘ ܬܘ. ܦܝܫܐ ܬܐ ܐܝܟ قواعد ܣܘܪܝܝܐ. ܬܘ ܪܟܚܐ ܡܐܟ ܒܝܬܐ، ܡܠܟܘܬܐ، ܪܟܚܐ ܦܝܫܐ ܬܘ. ܐܚܢܢ ܒܙܚܘ ܘܠܝܕܢ ܐܝܟܐ ܘܐܝܟܐ ܘܐܝܟܐ، ܐܝ ܒܐܡܪܢ ܐܝܟܐ ܘܐܝܟܐ، ܠܐ ܡܪܟܚܚ ܠܗ، ܗܪ ܦܝܫܐ ܬܘ. ܡܠܟܘܬܐ، ܐܬܐ، ܗܪ ܡܚܕܝ. ܐܝܬ ܚܕܟܡܐ ܐܚܪ̈ܢܐ ܡܪܟܚܝ ܠܗ ܣܡܟܬ، ܒܝܣܐ، ܘܟܣܝܣܐ ܘܠܐ ܚܘܫܡܝ، ܓܘ ܥܩܪܐ، ܓܘ ܚܕܟܡܐ ܡܬܘ̈ܬܐ ܐܚܪ̈ܢܐ. ܐܝܬ ܚܕܟܡܐ ܐܚܪ̈ܢܐ ܡܪܟܚܝ ܠܗ ܫܝܢ، ܒܝܫܐ ܘܟܫܝܫܐ ܘܠܝܕܢ ܚܒܪ̈ܢܐ ܐܚܪ̈ܢܐ. ܟܠ ܚܕ ܡܢ ܕܐܢܐ ܐܝܬ ܠܗ ܚܕ أساس ܓܘ ܬܫܥܝܬܐ. ܐܢܐ ܒܪܐܝܝ ܝܥܢܝ، ܟܠ ܚܕ ܡܢ ܕܐܢܐ ܐܝܬ ܠܗ ܚܕ، ܗܠܒܬ ܠܐ ܝܕܥܢ ܐܝܟܐ ܡܐܝܟܐ ܕܐܟܝ ܝܠܗ ܐܬܝܐ، ܒܣ ܐܝܬ ܠܗ أساس. ܡܣܒܒ ܗܪ ܐܘܐ ܚܒܪܐ ܓܘ ܚܒܪܐ ܕܐܬܘܪ، ܐܬܘܪ ܘܐܬܘܪ ܘܐܫܘܪ ܘܐܣܘܪ. ܗܪ ܐܘ ܚܒܪܐ، ܗܪ ܐܘ ܚܒܪܐ ܚܙܝܬ ܠܗ ܬܡܐ، ܗܪ ܐܘ ܪܘܟܟܐ ܚܙܝܬ ܠܗ ܬܡܐ. ܓܘ ܐܬܘܪ، ܚܕܟܡܐ ܐܡܪܝ ܐܬܘܪ، ܚܕܟܡܐ ܐܡܪܝ ܐܬܘܪ، ܚܕܟܡܐ ܐܡܪܝ ܐܫܘܪ، ܚܕܟܡܐ ܐܡܪܝ ܐܣܘܪ، ܝܥܢܝ ܣܘܪܝܝܐ ܝܥܢܝ. ܚܕ ܒܝܢܐ ܐܚܪܢܐ ܒܐܠܦܐ ܕܪܘܟܟܐ ܒܪܝܐ ܝܠܗ ܠܥܙܐ. ܕܪܡܢܐ ܐܝܟܐ ܝܠܗ، ܐܢܐ علاج ܡܐ ܝܠܗ؟ ܐܢܐ ܚܫܒܢ، ܐܢܐ ܐܝܬܠܢ ܡܚܫܚܝܬ̈ܐ ܗܠܒܬ، ܒܣ ܒܠܟܐ ܕܐܟܐ ܠܐ ܗܘܝܐ ܕܘܟܐ، ܝܥܢܝ ܓܘ ܐܡܢ̈ܐ، ܓܘ فن ܕܠܫܢܐ، ܝܥܢܝ خاصة ܒܠܟܐ ܕܗܘܝܐ ܪܚܘܩܐ ܡܢ ܝܨܘܦܘܬܘܟܘܢ، ܡܢ اهتمام ܕܝܘܟܘܢ. ܒܣ ܚܫܒܚ ܡܦܠܚܬܐ ܕܠܫܢܐ، ܟܬܒܬܐ ܘܩܪܝܬܐ ܘميديا ܘܚܒܛܐ ܘܠܬܐ ܘܫܩܠܬܐ ܒܝܢ ܡܬܘ̈ܬܢ، ܝܥܢܝ ܒܢܝ̈ ܐܘܡܬܢ، ܒܬ ܡܩܪܒܝ ܠܚܕܕܐ ܐܢ ܠܥܙܐ. ܡܐܟ ܕܡܘܕܟܪܢ ܐܕܝܘܡ ܐܚܢܢ ܐܝܒܢ ܐܡܪܚ ܐܝܬ ܚܕܐ ܡܕܪܫܬܐ ܥܝܪܩܝܬܐ ܕܠܫܢܐ، ܐܝ ܕܝܠܗ ܡܦܠܚܬܐ ܠܐ ܒܣ ܓܘ ܓܪܒܝܐ ܕܐܬܪܐ، ܐܠܐ ܡܐܟ ܕܡܘܕܟܪܢ ܓܘ ܒܓܕܕ، ܚܘܪܢܐ ܕܡܦܠܚܝ ܟܬܒܬܐ ܬܡܐ ܘܕܡܫܘܬܦܝ ܓܘ ܕܐܢܐ ܪܡܫܐ، ܓܘ ܕܐܢܐ ܡܐܡܪ̈ܐ، ܓܘ محاضرات ܕܦܝܫܝ ܝܗܒܝ ܠܗ، ܠܐ ܦܝܫ ܥܣܩܘܬܐ. ܘܚܫܒܢ ܠܐ ܦܝܫ ܚܕ ܝܕܥ ܐܢ ܗܘܐ ܚܕ محاضر ܒܝܗܒܐ محاضرة ܓܘ ܒܓܕܕ، على الأقل ܡܢ ܕܗܝ نخبة، ܡܢ ܕܐܢ ܡܫܘܬܦܝ ܓܘ ܡܚܕܕܐ، ܠܐ ܦܝܫ ܐܝܒ ܚܕ ܐܡܪ ܐܘܐ ܡܢ ܕܗܝ ܡܬܐ ܝܠܗ. ܣܒܒ ܒܗܘܐ ܡܚܟܘܝܐ، ܝܥܢܝ ܨܘܬܐ، ܝܥܢܝ ܗܡܙܘܡܐ ܒܚܕ ܠܫܢܐ ܐܝܬ ܠܗ أساس، ܘܟܬܝܒܐ ܝܠܗ، ܡܢ ܗܕܟ ܩܪܝܒܐ ܝܠܗ ܠܚܕܕܐ. ܐܘܐ ܚܫܒܚ ܝܠܗ ܐܘ ܕܪܡܢܐ ܒܘܫ معقول. ܡܦܠܚܬܐ ܘܗܘܬܐ ܘܫܩܠܬܐ ܘܦܪܡܝܬܐ، ܝܥܢܝ فهم ܕܐܢܐ إشكالات ܕܐܝܬ. ܣܒܒ 100 ܕܫܢ̈ܐ، ܡܐܟ ܕܡܘܕܟܪܢ ܒܫܘܪܝܐ، ܠܝܬ ܗܘܐ ܐܝ ܘܠܬܐ ܘܫܩܠܬܐ ܘܚܒܛܐ، ܘܠܝܬ ܗܘܐ ܟܬܒܬܐ ܕܠܫܢܐ. ܟܒܝܪܐ ܦܨܚ ܠܢ ܕܡܛܚ ܠܐܕܝܘܡ ܡܛܐ ܐܘ ܠܫܢܐ ܓܘ ܛܟܣܐ ܕܥܕܬܐ ܘܓܘ ܡܬܘ̈ܬܐ. ܡܛܐ ܠܗ ܗܠ ܡܛܐ ܠܗ ܠܐܕܝܘܡ، ܘܫܟܝܪܐ ܐܠܗܐ ܒܠܟܐ ܚܕ ܒܝܢ ܐܚܪܢܐ ܫܩܠ ܠܗ ܚܕ ܫܚܘܢܬܐ ܛܒܬܐ ܡܠܝ ܠܫܢ̈ܐ ܕܐܬܝ. ܠܐ ܒܥܝܢ ܡܝܪܝܚܢ ܠܘܟܘܢ ܣܒܒ ܚܫܒܢ ܒܬ ܗܘܐ ܚܕܟܡܐ ܕܘܪ̈ܫܐ. ܗܘܝܬܘܢ ܒܣܝܡ̈ܐ ܟܠܘܟܘܢ. ܟܡ ܒܩܪܢܘܟ ܚܕ سؤال، ܡܠܦܢܐ. ܐܢ مشاكل ܗܪ ܗܘܐ ܠܗ موجود ܗܡ ܒܠܫܢܐ ܕܥܪܒܝܐ؟ ܝܥܢܝ ܫܩܠܬ ܠܥܙܐ ܕܣܘܪܝܐ ܘܕعراق ܘمصر ܘجزائر، ܐܢܝ ܗܡ ܐܝܬ ܠܗ نفس المشكلة ܝܠܗ. ܐܢܝ ܕܐܟܝ ܟܡ ܫܪܐ ܠܗ، ܐܢ ܝܠܦܚ ܡܢܝܗܝ، ܕܐܟܝ ܟܡ ܫܪܐ ܠܗ ܐܝ مشكلة ܘܠܐ ܒܩܪܝܐ ܓܢܝܗܝ ܚܕ ܥܡܐ ܐܕܝܘܡ ܝܘܡܐ. ܟܠܗ ܩܪܐ الأمة العربية ܟܡܪܝ ܠܗ ܬܐ ܓܢܝܗܝ. ܟܕ ܡܛܐ ܠܗ ܠܐܝ مرحلة ܘܩܪܐ ܠܗ ܓܢܝܗܝ الأمة العربية. ܐܚܢܝ ܕܐܟܝ ܐܝܡܢ ܝܠܦܚ ܡܢܝܗܝ ܘܗܡ ܐܚܢܝ ܩܪܚ ܓܢܢ ܐܘܡܬܐ ܕܣܘܪܬ. ܗܘܝܬ ܒܣܝܡܐ. ܚܫܒܢ، ܝܥܢܝ، ܒܠܟܐ ܕܗܘܐ ܟܒܝܪܐ ܛܘܦܣܐ ܡܢ ܐܘܡܘܬܐ ܐܬܐ ܠܗ ܡܬܓܒܪܐ ܠܫܢܐ ܘܡܟܦܫ ܠܗ ܠܚܕܕܐ. ܘܠܫܢܐ ܕܝܘܪܘܦ ܕܐܝܬ ܠܗ ܝܕܥܬܐ ܒܠܫܢܐ، ܠܫܢܐ ܕܒܪܐ ܠܗ ܓܘ ܝܘܪܘܦ، ܟܒܝܪܐ ܡܢܗ ܠܝܬ ܠܗ ܬܫܥܝܬܐ. ܐܝܟ ܚܕܟܡܐ ܐܝܛܠܝܐ ܘܠܫܢܐ ܐܚܪܢܐ. ܐܬܐ ܠܗ ܡܟܦܘܫܐ ܡܢ ܠܥܙܐ ܘܡܛܪܘܣܐ ܠܫܢܐ. ܠܫܢܐ ܕܥܪܒܝ، ܐܢܐ ܚܫܒܢ ܐܚܢܢ ܐܝܬܠܢ ܚܕ ܡܢܕܝ خاصة ܒܘܫ ܛܒܐ ܡܢ ܕܗܝ قضية ܠܫܢܐ ܕܥܪܒܝ. ܐܢܝ ܓܘ مفردات، ܓܘ ܚܫܚܬܐ، ܒܘܫ ܙܘܕܐ ܒܠܟܐ ܐܝܬ ܗܘܐ reference ܕܝܗ، ܬܫܥܝܬܐ ܕܝܗ، ܝܪܬܘܬܐ ܕܝܗ ܝܗܘܐ ܣܗܡܐ ܪܒܐ ܕܝܗ قرآن. ܘܓܘ قواعد ܠܐ ܩܡ، ܐܢܐ ܒܪܥܝܢܝ ܠܐ ܩܡ ܗܝܪܐ ܟܒܝܪܐ قرآن. ܠܫܢܐ ܕقرآن ܝܗܘܐ ܚܕ ܠܫܢܐ ܥܣܩܐ ܘܝܠܗ ܐܝܬ ܠܗ إشكالات ܕܝܗ. ܒܣ ܓܘ ܡܦܠܚܬܐ ܕܐܗܐ، ܓܘ ܒܝܬ ܨܘܒܐ ܘܡܠܦܢܘܬܐ ܘميديا ܦܝܫܐ أوتوماتيكياً ܕܐ ܟܠ ܐܢܫ̈ܐ ܓܪܓ ܩܪܝ ܗܠ ܚܕ مرحلة، ܗܠ ܚܕ ܡܫܩܠܐ. ܐܝܓܗ ܕܩܪܝ ܡܛܝ ܠܕܗܘ ܡܫܩܠܐ ܒܠܫܢܐ ܕܥܪܒܝ، ܓܪܓ ܗܘܝ ܦܪܡܝ عربي ܠܚܕܕܐ. ܘܚܫܒܢ ܐܚܢܢ ܝܘܚ ܣܘܪ̈ܝܐ، ܒܣ ܠܝܬ ܗܘܐ ܠܢ ܥܣܩܘܬܐ ܐܢ ܦܪܡܚ ܗܘܐ، ܐܢ ܕܪܫܚ ܗܘܐ ܡܢ ܚܕ، ܐܢ ܡܨܪܝܐ، ܐܢ ܡܕ ܗܘܐ ܗܘܐ. ܐܢ ܗܘ ܗܘܐ ܩܪܝܐ، ܣܒܒ ܐܝܬ ܗܘܐ ܠܗ ܪܒܐ ܡܢ صعيد، ܠܐ ܝܗܘܐ ܟܒܝܪܐ ܩܪܝܐ، ܐܝܬ ܗܘܐ ܠܢ مشكلة ܡܢܗ. ܝܥܢܝ ܐܢ ܗܘܐ ܩܪܝܐ ܡܛܝܐ ܠܚܕ مستويات ܛܒ̈ܐ ܩܪܝܢܐ، ܝܥܢܝ على الأقل ܩܪܝܐ ܡܛܝܐ ܠܒܝܬ ܨܘܒܐ، ܚܫܒܢ ܠܐ ܗܘܐ مشكلة. ܐܢܐ ܒܪܐܝ ܐܢܝ ܓܘ ܠܫܢܢ، مرحلة ابتدائية، ܐܢ ܗܘܝܐ ܩܪܝܬܐ ܒܠܫܢܢ ܠܐ ܗܘܐ ܠܢ مشكلة ܐܚܪܢܐ. ܟܝܒܢ ܕܝܕܥܢ بالنسبة ܠܠܫܢܐ ܚܕܬܐ، ܘܠܘܬܘܢ ܛܪܚܬܘܢ ܠܗ ܬܡܐ. ܥܓܒܐ ܐܕ ܠܫܢܐ ܣܘܪܬ ܐܚܢܢ ܟܠܗ ܗܘܐ متأثر بآرامية قديم وسريانية، ومتأثر بأجيال ܕܡܝܪܐ ܓܘܝ، فرس، أتراك، عرب، ܐܢ لغات ܐܢܝ. طبعاً ܐܝ ܚܕ ܡܢܕܝ طبيعي ܝܠܗ، أن كل لغة حية ܟܐ ܗܘܐ ܒܗ تفاعل، ܟܐ ܗܘܐ ܒܗ صراع، ܘܡܬܐܬܪܐ. ܥܓܒܐ ܐܕ لغة ܐܝ، ܙܠܘܬܘܢ ܡܚܠܨܘܬܘܢ من اللغات الدخيلة، ܘܐܚܢܝ ܐܟܐ ܒܐܡܪܝܟܐ ܠܦ ܠܢ ܡܢܕܝ ܚܕܬܐ، ܡܚܟܘܚ ܒܠܫܢܐ ܕܐܢܓܠܝܙ. ܝܥܢܝ ܡܚܟܘܚ ܦܠܓܐ ܕܠܫܢܐ ܣܘܪܬ، ܦܠܓܐ ܐܚܪܢܐ ܡܚܟܘܚ ܒܐܢܓܠܝܙܝ، ܘܦܠܓܐ ܐܚܪܢܐ ܒܥܪܒܝ. ܥܓܒܐ ܐܝܬܠܘܟܘܢ ܗܕܟ قابلية ܕܡܨܦܘܬܘܢ ܠܗ ܐܕ لغة ܣܘܪܬ؟ ثانياً، ܐܚܢܝ ܡܢܕܝ ܕܟܐ ܓܡܥ ܠܢ ܗܘ لغة ܣܘܪܬ. لغة ܣܘܪܬ ܚܫܒܢ، ܕܐ ܒܕ وقت ܐܝ ܬܗܘܐ ܒܘܟܘܢ ܕܥܒܕܘܬܘܢ ܡܢܕܝ ܕܟܐ ܒܘܚ ܠܗ ܐܚܢܝ، ܟܠܝܗܝ ܣܘܪ̈ܝܐ ܓܡܥܬܘܢ ܠܗ ܒܕ ܠܫܢܐ. ܒܣ ܐܚܢܝ ܓܡܥ ܠܢ ܐܕ ܠܫܢܐ، ܠܫܢܐ ܕܡܫܝܚܐ. ܐܝܬܢ ܗܕܟ قابلية، ܠܘ ܐܚܢܝ ܦܝܫܚ ܕܐܡܪܚ ܡܫܝܚܐ ܘܡܫܝܚܐ ܘܡܫܝܚܐ، ܘܟܬܒܚ ܠܗ، ܘܡܢ ܟܬܒܚ ܠܗ ܟܠ ܚܕ ܟܬܒ ܠܗ ܠܗܓܬܗ، ܘܟܠ ܚܕ ܝܥܢܝ ܩܪܐ ܠܗ حسب ܡܝܠ ܗܘ مرجعه ܐܝܟܐ ܝܠܗ، ܐܬܘܪܢܝܐ، ܟܠܕܢܝܐ، وإلى آخره. شكراً. ܗܘܝܬ ܒܣܝܡܐ ܚܝܬ. ܐܢܐ ܐܡܝܪܝ ܓܘ ܡܡܠܠܐ، ܓܘ ܕܗܘ ܡܠܘܐܐ ܕܐܡܝܪܢ ܐܟܐ، ܐܢ ܐܣ̈ܐ ܕܦܠܚ ܠܢ ܐܠܗ، ܘܕܚܫܒܚ ܝܠܗ معقول، ܝܠܗ ܒܪܗܘܢܐ، ܝܗܘܐ ܚܕ ܡܢܗ ܝܗܘܐ ܣܢܕܬܐ ܠܝܪܬܘܬܐ ܕܝܢ، ܕܝܠܗ ܟܦܫܬܐ ܓܘ ܕܐܢ ܠܟܣܝܩܐ ܕܐܝܬܠܢ. ܐܢ ܕܝܠܗ ܐܘܓܝ ܡܢܐ، ܐܢ ܕܝܠܗ ܬܐܘܡܐ ܥܒܕܘ، ܐܢ ܕܝܠܗ ܐܚܪܢܐ. ܐܝܓܗ ܕܣܢܕܚ ܠܕܐܢܝ ܓܘ ܕܐܢ ܠܟܣܝܩܐ ܕܐܝܬܠܗ ܝܨܘܦܘܬܐ ܒܝܗ، ܕܐܝܬܠܗ اهتمام ܒܝܗ ܝܕܥ، ܐܢ ܠܟܣܝܩܐ، ܐܢ ܗܘܐ ܚܕ ܚܒܪܐ ܢܘܟܪܝܐ ܓܘܗ، ܟܐ ܗܘܐ ܡܘܬܒܐ ܚܕ ܟܘܟܒܐ، ܐܡܪܝ ܐܘܐ ܚܒܪܐ ܢܘܟܪܝܐ ܝܠܗ. ܗܠܒܬ ܓܘ ܠܫܢܐ ܕܐܕܝܘܡ ܐܝܬ ܚܒܪ̈ܢܐ ܥܒܝܪ̈ܐ ܓܒܢ ܬܡܐ ܓܘ ܐܬܪܐ، ܟܠܘܟܘܢ ܝܕܥܝܬܘܢ، ܝܥܢܝ ܚܕܟܡܐ ܥܒܝܪ̈ܐ ܒܥܒܕܢܘܬܐ ܕܥܪܒܝ، ܚܕܟܡܐ ܦܪܣܝܐ. ܐܚܢܢ ܐܝܟ ܫܒܬܝ، ܐܝܒܝ ܐܡܪܢ ܠܐ ܝܘܚ ܡܦܠܘܚܐ ܡܢ ܕܐܢ ܚܒܪ̈ܢܐ ܓܘ ܡܨܥܕ ܝܘܕܥܐ ܕܝܢ ܘܓܘ ܟܬܒܐ ܕܡܩܪܐ. ܐܝܒܝ ܐܡܪܢ ܒܠܟܐ ܕܗܘܐ ܦܝܫܐ ܚܕ ܚܒܪܐ، ܚܕ ܟܬܐ، ܚܕ. ܝܥܢܝ ܠܐ ܝܠܗ ܚܕ ܡܢܕܝ. ܟܠ ܠܫܢܐ، ܠܐ، ܐܢ ܠܐ ܓܒܢ ܗܘܐ ܠܢ ܐܝ حساسية، ܝܥܢܝ، كبيرة. ܟܠ ܠܫܢܐ ܫܩܠܝ ܡܢ ܚܕܕܐ ܘܡܬܚܪܚ. ܠܫܢܐ ܒܚܝܐ ܫܩܠܝ ܡܢ ܚܕܕܐ. ܘܐܢܐ ܚܕ ܡܢ ܕܐܢܝ ܕܝܘܢ ܟܡܐ ܓܗ̈ܐ ܘܠܐ ܒܪܝܬܐ ܡܚܟܝܬܐ، ܝܡܢ ܗܘܝܐ ܒܝ ܠܐ ܡܦܠܚܘ ܚܒܪܐ ܕܦܪܣ ܚܙܘܐ، ܝܥܢܝ ܦܪܣ ܩܠܐ. راديو وتلفزيون ܘܠܝܬ ܗܘܐ، ܟܠ ܕܘܢܝܐ ܝܠܗ ܒܐܡܪܐ تلفزيون ܘتلفزيون ܘتلفزيون. ܝܥܢܝ ܐܚܢܢ ܩܐ ܗܕܟܐ ܐܝܬܠܢ حساسية ܡܢ ܠܫܢܐ. ܐܝܬ ܗܘܐ ܠܢ ܙܕܘܥܬܐ ܚܫܒܚ محتل ܠܫܢܐ. ܒܣ ܠܐ ܝܠܗ ܗܕܟ. ܠܫܢܢ ما شاء الله قائم ܝܠܗ ܘܐܝܬܠܢ ܝܪܬܘܬܐ ܛܒܬܐ. ܘܚܫܒܢ ܗܪ علاج دائما ܝܠܗ ܐܘܐ. ܫܪܝܬܐ، تحليل، ܡܩܕ ܡܬܚܪܢ ܝܕܥܚ أساس ܐܝܟܐ ܝܠܗ، مشكلة ܐܝܟܐ ܝܠܗ. ܐܢ ܝܕܥܚ مشكلة ܐܝܟܐ ܝܠܗ، ܠܐ ܗܘܐ، ܠܐ ܦܪܫ ܠܢ ܐܘܐ. ܡܩܕ ܡܬܚܪܚ ܛܘܦܣܐ ܕܐܗܐ ܡܫܝܚܐ، ܝܥܢܝ ܡܫܝܚܐ. ܠܐ ܗܘܐ مشكلة، ܐܢ ܝܕܥܚ ܝܠܗ مشكلة ܕأحرف ܓܓܪܝܬܐ. ܣܒܒ ܐܢܐ ܠܝܒܝܐ ܠܐ ܝܕܥܢ ܡܐ ܐܡܪܢ، ܒܠܟܐ ܓܘ ܕܗܝ أمريكا، ܠܐ ܝܘܢ، ܠܝܒܝܐ ܝܘܢ guarantee، ܐܢ ܟܡܐ ܕܗܘܚ ܡܚܟܘܝܐ ܒܠܫܢܢ ܒܬܪ ܡܫܢ ܒܬ ܚܒܝܐ ܒܢ ܪܬܡܘܚ ܠܐܚܐ. ܐܬܘܬܐ ܚܝ. ܠܝܒܝܐ ܝܘܢ guarantee. ܣܒܒ ܝܠܗ ܐܬܘܬܐ ܓܓܪܝܬܐ، حقيقة. ܝܢ عين. ܡܩܕ ܡܬܚܪܢ، ܝܥܢܝ ܟܠܢ ܒܪܚܐ ܡܢ عين، ܟܠ ܚܕ ܒܚܕ ܐܘܪܚܐ. ܟܠ ܚܕ، ܟܠ ܕܡܥܬܐ ܒܚܕ ܐܘܪܚܐ. ܦܚܫܒܢ ܗܘܐ ܠܢ ܬܪܝ ܡܢܕܝܢ̈ܐ، ܦܪܡܝܬܐ، فهم. ܐܢܐ إشكالات، ܝܠܗ إشكالات طبيعية، ܟܝܢܝ̈ܐ. ܐܝܬ ܠܗ علاقة ܒܚܝܘܬܐ، ܒܕܫܬܐ، ܒܛܘܪܐ، ܫܒܒܢ ܡܢܝ ܝܠܗ، ܓܘ ܕܗܝ ܕܘܟܬܐ ܕܝܘܚ ܒܚܝܐ، تأثيرات ܕܐܝܬ، ܐܘ ܚܕ. ܡܢܕܝ ܐܚܪܢܐ ܒܓܘ ܡܦܠܚܬܐ، ܘܠܕܐܢ ܐܣܐ ܕܐܡܝܪܢ، ܐܢ أساس ܕܐܡܝܪܢ، ܕܐܬܚ ܠܕܗܘ reference ܕܝܢ، ܐܘ ܕܝܠܗ، ܝܥܢܝ، ܚܫܒܢ، ܡܠܝܢܐ، ܝܠܗ ܚܕ ܓܙܐ ܡܠܝܐ، ܚܕ مخزن ܛܒܐ، ܐܘ ܕܝܠܗ ܓܘܫܡܐ ܡܠܝܐ ܠܚܒܪ̈ܢܐ، ܚܫܒܢ ܡܠܝܢܐ ܝܠܗ ܓܘ ܦܠܚܐ ܕܝܢ ܐܢܐ 6 ܫܢ̈ܐ ܓܘ ܬܘܪܓܡܐ ܕܡܩܪܝܬܐ، ܟܬܒܐ ܕܡܩܪܝܬܐ ܟܠܗ، ܠܐ ܚܕ ܝܘܡܐ ܚܙܐ ܠܢ ܐܘ ܠܫܢܐ ܝܠܗ ܒܨܘܪܐ، ܝܥܢܝ ܠܐ ܝܠܗ ܡܠܝ. ܒܣܝܡܐ. ܗܘܝܬܘܢ ܒܣܝܡܐ ܫܡܫܐ. ܐܢܐ ܐܫܬܚܢ ܟܒܝܪܐ ܦܨܚ ܗܘܐ ܠܝ، ܐܬܐ ܗܘܐ ܠܝ ܠܐܟܐ ܡܢ ܡܝܩܪܐ ܡܪܩܘܣ ܣܘܢܘ، ܘܫܡܥ ܗܘܐ ܠܝ ܚܕܟܡܐ ܚܒܪ̈ܢܐ. ܕܐܝܬ ܬܚܡܢܬܐ ܕܦܐܫ، ܚܙܚ ܠܢ ܚܕ ܐܘܪܚܐ ܡܩܪܝܬܐ ܕܠܫܢܐ ܓܘ ܡܕܪܫܝܬܐ ܪܘܫܡܝܬܐ. ܚܫܒܚ ܗܪ ܓܪܓ ܡܛܚ ܠܬܡܐ ܐܘܐ ܝܠܗ علاج. ܕܦܝܫܝ ܕܪܣܐ ܡܢ ܝܠܘܦܐ. ܐܢ ܓܘ ܥܕܬܐ عم ܟܠ ܚܘܒܢ ܘܐܝܩܪܢ، ܝܥܢܝ ܠܐ ܗܘܐ ܐܝ ܟܡܝܘܬܐ ܘܠܐ ܗܘܐ ܐܝ ܐܡܝܢܘܬܐ ܐܘ دوام، ܐܝ مواظبة. ܒܚܕ ܕܘܟܬܐ ܒܪܝ، ܒܚܕ ܕܘܟܬܐ ܐܚܪܬܐ ܠܐ ܒܪܝ. ܒܣ ܐܢ ܒܪܐ ܠܗ ܓܘ ܡܕܪܫܝܬܐ ܪܘܫܡܝܬܐ، ܡܐܟ ܕܒܪܐ ܠܗ ܓܘ ܐܬܪܐ، ܚܫܒܚ ܐܘܐ علاج ܒܘܫ ܒܗܘܐ ܦܫܝܛܐ، ܒܘܫ ܒܣܝܡܐ ܘܒܘܫ ܡܢܬܐ ܥܠ ܡܢܬܐ. ܝܠܗ ܫܘܪܐ فصيح. ܠܫܢܐ عادي ܕܡܚܟܘܡܐ تداول ܓܘ ܐܢ ܠܫܢܐ ܣܘܪܬ، ܡܐܝܟܐ ܐܬܐ ܠܗ أصلا؟ ܐܝܐ ܠܐ. ܠܐܢ ܕܐܟܝ مطورة إلى درجة منحصرة ܒܗܘ ܕܥܕܬܐ، ܘܦܝܫ ܠܗ عوامل ܡܚܟܘܡܐ بغير شكل، بغير لهجة، بدون قواعد، ܕܐܟܝ ܕܝܠܗ عربي جلف ܒܓܢܗ، اللغة العربية يعني. زين، ܕܐܟܝ ܒܘܬ ܡܙܢܘܚ ما بين لغة ܕܥܕܬܐ ܕܝܠܗ أصلية، ܕܝܠܗ ܫܩܝܠܬܐ ܡܢ إحدى اللهجات الآرامية القديمة، ܘܕܐܟܝ ܕܟܒܪܝ أنه ܝܫܘܥ ܡܫܝܚܐ ܡܚܟܝ ܗܘܐ ܒܓܘܗ، ܘܐܬܐ ܠܗ ܚܕ وقت ܒܓܘ العراق بالذات، ܘܡܫܝܪ ܣܘܪܝܬܘܬܐ، ܗܪ ܡܚܟܝ ܗܘܐ ܒܓܘ آرامية، ܐܡܪܝ ܐܪܛܝ ܩܠܒܐ. ܐܠܐ ܡܚܟܝ ܗܘܐ ܒܓܘ ܣܘܪܬ. زين، كلمة ܣܘܪܬ ܡܐܝܟܐ ܐܬܐ ܠܗ؟ مو كلمة، لغة يعني. طبعا كل لغة هاي لغة آشورية. ܗܘܝܬ ܒܣܝܡܐ. ܗܠܒܬ، ܚܕ ܡܢܕܝ ܟܝܢܝܐ، طبيعي ܝܠܗ، ܠܫܢܐ ܐܪܡܝܐ، ܐܪܡܝܐ ܕحضر، ܒܚܫܒܢ ܒܬ ܚܪܐ ܘܬܐܬܐ، ܒܘܫ ܐܝܬ ܗܘܐ ܒܚܕܟܡܐ قواعد ܩܫܝܐ، ܡܣܒܒ ܠܐ ܗܘܐ، ܐܚܢܢ ܠܐ ܝܕܥܚ ܠܗ. ܘܚܪܬܐ ܟܠܕܝܐ ܝܢ ܓܘܫܡܐ ܝܢ ܣܘܪܝܝܐ ܝܢ ܟܠ، ܐܡܝܪܐ ܠܝ ܒܫܘܪܝܐ، ܠܐ ܒܥܝܢ، ܠܐ ܝܕܥܢ ܡܐ ܐܡܪܢ، ܗܪ ܝܠܗ ܗܪ ܗܘ ܠܫܢܐ. لأن ܠܫܢܐ ܕܐܘܪܗܝ ܚܕܟܡܐ ܒܥܝ ܝܠܗ ܐܡܪܝ ܠܫܢܐ ܕܐܘܪܗܝ ܘܢܨܝܒܝܢ، ܐܘ ܕܐܕܝܘܡ ܝܠܗ ܓܘܫܡܐ ܕܓܘ ܥܕܬܢ ܓܘ ܛܟܣܐ. ܟܐ ܚܙܚ ܠܗ ܒܘܫ ܥܣܩܐ ܡܢ ܠܫܢܐ ܕܝܘܚ ܐܚܢܢ ܡܦܠܘܚܐ، ܣܒܒ ܠܐ ܝܘܚ ܡܦܠܘܚܐ. ܒܣ ܚܫܒܚ ܐܝ ܐܘܪܚܐ ܒܘܫ، ܬܘ ܚܕ ܥܡܐ ܩܝܡܐ ܒܚܕ ܠܫܢܐ. سؤال ܐܚܪܝܐ، ܐܚܘܢܢ ܐܦܪܝܡ ܪܝܣ، تفضل ܐܚܐ ܗܝ. ܐܘܢܝ. ܪܒܝ، ܐܝܒܘ ܕܐܡܪܬ ܟܡܐ ܡܕܪܫܝܬ̈ܐ ܬܘ ܓܪܒܝ ܘܟܡܐ ܬܠܡܝ̈ܕܐ ܘܠܐ ܓܪܒܬܐ؟ سؤال ܐܕܝ ܝܠܗ ܟܐܡܪ ܟܡܐ طلاب ܐܝܬܘܟܘܢ ܘܡܐ مدارس ܕܝܘܟܘܢ ܘܐܝܟܐ ܝܠܗ ܡܛܝܐ؟ ܐܝ سؤال ܐܚܪܝܐ. ܗܘܝܬ ܒܣܝܡܐ ܪܒܝ ܐܦܪܝܡ. ܚܫܒܢ ܐܝܬܠܢ ܐܝܬܠܢ ܬܪܝ ܫܟܠ̈ܐ ܕܡܩܪܝܬܐ ܓܘ ܓܪܒܝܐ ܕܐܬܪܐ. ܐܝܬ ܡܠܦܬܐ ܕܟܠܝܗܝ ܕܪ̈ܫܐ ܠܫܢܢ ܝܡܝܐ، ܐܝܬ ܚܕܟܡܐ ܡܕܪ̈ܫܝܬܐ ܒܣ ܠܫܢܐ ܝܡܝܐ ܝܠܗ ܡܘܩܪܝܐ ܠܫܢܐ. ܐܢ ܕܪ̈ܫܐ ܐܚܪ̈ܢܐ ܠܐ ܝܠܗ ܠܫܢܐ ܝܡܝܐ. ܟܠ ܚܕ ܡܢ ܕܐܢܐ ܐܝܬ، ܒܕܐܝܐ ܐܝܬ ܩܘܪܒܐ ܕ16 ܡܕܪ̈ܫܝܬܐ، ܘܐܝ ܐܦ ܐܝܐ ܝܠܗ 16 ܡܕܪ̈ܫܝܬܐ. 16 ܟܠܗ ܡܠܘܐܐ ܝܠܗ ܒܠܫܢܐ ܝܡܝܐ، 16 ܒܣ ܩܪܝܢܐ ܝܠܗ ܒܠܫܢܐ ܝܡܝܐ. ܡܢܝܢܐ ܕܝܠܘܦ̈ܐ ܚܫܒܢ ܝܫܩܢ، ܝܥܢܝ ܓܪܓ ܦܪܩ ܠܗ ܓܘ ܕܗܘ ܩܝܛܐ ܝܗܘܐ 3600 ܘܚܕ ܡܢܕܝ. ܘܐܠܗܐ ܡܢܬܐ ܒܙܝܕ ܡܢܝܢܐ. ܐܝܟ ܕܡܘܕܟܪܗ ܪܒܝ، ܠܐ ܝܕܥܢ ܠܐ ܚܕ ܡܢܕܝ ܐܚܪܢܐ. ܪܒܝ، ܦܚܠܬܐ، ܗܠܒܬ، ܝܥܢܝ ܒܠܟܐ ܗܘܝܐ ܚܨܐ ܥܣܩܐ، ܠܫܢܝ ܝܗܘܐ ܝܩܘܪܐ، ܝܥܢܝ ܠܐ ܝܕܥܢ ܕܐܟܝ. ܠܝܒܢ ܡܬܘܚ ܬܚܘܡܐ، ܐܝܟ ܕܡܘܕܟܪܝ ܓܘ محاضرة، ܝܠܗ ܐܢ ܟܬܒܐ ܐܢ ܒܥܬ ܠܗ ܟܠܗ ܝܠܗ ܒܟܠܕܝܐ ܘܐܢ ܒܥܬ ܐܡܪܬ ܟܠܗ ܝܠܗ ܒܣܘܪܬ. ܣܒܒ ܚܒܪ̈ܢܐ ܝܠܗ ܐܢ ܚܒܪ̈ܢܐ ܕܗܘ ܠܫܢܐ، ܟܠܗ ܐܢ ܚܒܪ̈ܢܐ، ܐܢ ܚܫܚܬܐ، ܐܢ ܬܢܝܬܐ ܕܡܦܠܚܘܚ ܠܗ ܓܘ ܕܐܢ ܟܬܒ̈ܐ، ܟܠܗ ܚܕ ܐܟܐ ܒܚܙܬ ܠܗ ܓܘ ܐܘܓܢ ܡܢܐ، ܓܘ ܓܘܫܡܐ. ܚܕ ܐܟܐ ܒܚܙܬ ܠܗ ܡܕܟܪܐ ܒܥܐ، ܒܚܙܬ ܠܗ ܬܡܐ ܒܥܐ. ܟܠܗ ܚܒܪ̈ܢܐ. ܒܣ ܣܘܪܥܦܐ تصريف ܝܠܗ ܚܕܬܐ. تصريف ܐܘ ܕܝܘܚ ܕܐܗܐ ܡܦܠܘܚܐ. ܡܐܟ ܕܐܡܝܪܢ ܠܐ ܐܡܪܚ ܩܛܝܠ، ܐܡܪܚ ܩܛܠ. ܡܦܠܚܬܐ ܝܠܗ ܚܕܬܐ. ܒܚܙܝܐ مثلا، ܓܡܥܬܐ ܕܐܟܘ ܠܗ ܒܩܘܪ ܕܐܟܝ ܡܚܚ ܠܗ ܘܕܐܟܝ ܠܫܢܐ ܡܚܚ ܠܗ ܘܕܐܟܝ ܡܦܠܚܚ ܠܗ. ܚܫܒܢ ܬܐ ܚܡܫ ܬܐ مجلس ܚܒܪܢܐ، ܙܠܐ Board of Education ܟܠ city ܘܩܕܡܝ طلب تواقيع ܕعدد ܕܐܢܫ̈ܐ، ܘܐܟܐ ܐܚܘܢܐ ܡܪܩܘܣ ܐܝܕܝ ܒܬ ܡܢܕܝ. يمكن ܠܐ ܚܫܒܢ ܡܢܥܝ ܐܟܐ Board of Education ܟܠ ܕܝܬܐ ܡܩܪܐ ܠܫܢܐ ܕܝܢ ܣܘܪܬ. ܐܝܬܘܬܐ ܒܣܝܡܬܐ ܝܠܗ ܟܒܝܪܐ ܡܘܟܘ، ܘܠܝܬ ܡܥܠܘܝܬܐ ܕܝܕܗ بعد ܚܠܨܢܐ. ܘܒܦܪܝܫܘܬܐ ܐܝܬܘܬܐ ܥܡ ܕܐܚܘܢܢ ܝܘܢܢ، ܕܝܠܗ، ܕܝܘܬܘܢ ܒܚܙܝܐ ܐܝܬ ܫܘܠܐ ܓܢܒܪܐ ܕܝܠܗ ܒܝܕܐ ܗܘ ܟܠ ܐܚܘܢܘ̈ܬܢ ܬܡܐ. ܟܠܙܡܐ ܡܢܢ ܐܚܢܝ ܕܝܘܚ ܝܬܝܒܐ ܐܟܐ، واجب ܝܠܗ ܐܠܢ ܟܠ ܚܕ ܡܢܢ ܕܗܘܐ ܚܕ رسول ܕܐܬ ܥܡܐ ܕܝܢ ܕܝܠܗ ܒܪܝܐ ܡܬܩܥܐ. ܠܐ ܟܝܕܥ ܡܝ ܝܠܗ ܒܪܝܐ. ܡܫܡܥܚ ܠܗ، ܡܝܕܥܚ ܠܗ ܡܐ ܐܝܬ. ܠܐ ܒܣ ܐܡܪܚ ܠܗ مثلا ܡܐ ܐܝܬ business ܘܡܝ ܝܠܗ ܗܘ ܡܢܕܝ ܘܡܝ ܝܠܗ ܒܪܝܐ ܒܐܡܪܝܟܐ. ܐܢ ܡܚܟܚ ܒܚܣ ܝܪܬܘܬܢ ܘܠܫܢܢ، ܒܫܛܘ ܝܠܗ ܟܒܝܪܐ ܡܢ ܡܚܟܚ ܒܚܣ ܡܘܢܝܟܐ ܠܘܝܢܣܟܝ ܘPresident Clinton. ܘܒܫܝܢܐ ܒܪܘܚܐ، شكرا.